जय जगन्नाथ दर्शक बंधु पाखापाखि मसे 2 मास प्रोबब्ली हो मु वीडियो किसी सेमती पोस्ट कर नी बहुत काम लगे बिजी थी बहुत काम रोचे तेणु टाइम भी बाहर करने पॉसिबल होनी प्लस सेमती एनवायरनमेंट भी मिलूनी जो कि गोटे टॉपिक ऊपर डिस्कशन करके वीडियो किसी बन पोस्ट करहब ता भितर बहुत गुड़े भाई क्वेश्चन भी करते गुड़े प्रश्नर आंसर भी देवार था मुझे पारिनी केते कमेंट्स भी क्वेश्चन करते केतजन भाई जोड़ाक भी आंसर दे पारिनी तेणु से मुझे दुखित कारण मुझे कनेक्ट रही पाइलिनी कनेक्शन टे भांगीगला भाया मझे कि तथापि मुझे चेष्टा करुच्ची जी संभव हम कनेक्शन रही किछिटा मेसेज बा किछिटा डिस्कशन जमी आगुरी करुले सेमती करी तो आज जो भिडटा मुझे बनाऊँगी ये भिडटा गुड़ाए जिन टपिक इंपोर्टाट टपिक मुझे डिस्कसन करी जोटा कि बहुत दर्शक बंधु मान मनरे क्वेश्चन अच्छी तेणु आपण मैंने तो सबू शुणी देखते विभिन्न प्रकार जहाँ सब देश दुनियार अवस्था होती आपने जानते ता विषय तो किसी नुआ ना रिलीजियस सेंटिमेंट हट हो रिलीजियस कनफ्लिक्ट होता तो साधारण कथा से आगुरी भी कहला जो सब नॉर्मल जिन आगुरी हम तार किसी एंड ना जेपर्यंत दुनिया एंड न हो तेणु सी गोटे चली छाड़ू तापर पाखापाखि सब नेबरिंग कंट्री इकोनॉमिक डाउनफॉल केमती कौन हो भी सब आप देखुं जानते यहाँ भी साधारण कथा यहाँ हम बहुत आगुरी कहला कारण जिते गोटे बड़ धरण पैंडेमिक हुए तापर इकोनॉमिक क्राइसिस आसे यहाँ साधारण साइकेल गोटे सिंपल साइकेल ये किसी माने आश्चर्य हबार ना यहाँ साधारण कथा जो मैंने टी भी जिन जानते बुझे से जानते यहाँ एक्सपेक्टेड जिनसा हम छोट छोट कंट्री गुड़ाक इकोनॉमी बहुत जल्दी फॉल कर बड़ कंट्री गुड़ा टे टाइम लगे इंपैक्ट पड़ा बेलू किंतु जितेबाला सब ग्लोबलाइजेशन जो है इंटरडिपेंडेंस है डोमिनो इफेक्ट रहे गोटे कंट्री फल है मैंने तार इंपैक्ट आउ गोटे कंट्री पड़े आउ गोटे कंट्री पड़ो एमती सब हो चले तेणु किए कंट्री लीडर अच्छी सी तार पावर यूटिलाइजेशन केमी करुँच तार विजडम यूटिलाइजेशन केमी करुँच से आपने देखले जानीपारे कौन हम कौन ना आजिका दुनिया रे एबे चली रशिया और यूक्रेन वार चली तेणु आज जो वीडियो अच्छे से विषय में मुझे सब टॉपिक उपर डिस्कसन करके एनालिसिस देवी और जेहेतु दर्शक बंधु मान मालिका पर इंटरेस्ट ता पॉइंट ऑफ व्यू रू किसी जिन बहुत इंपोर्टेंट जिन शेयर करी तेणु आशा करुँची आज जो वीडियोटा गुड़ाए क्वेश्चन आंसर आपको दब जोटा कि मोर पर्सनल एनालिसिस पर्सनल ऑब्जर्वेशन मुझे करुँची आ मोर सब पर्सनल एनालिसिस जहाँ ऑब्जर्वेशन मुझे मोर डिफरेंट डाटा सोर्सेस रोज डाटा पॉइंट्स रोचे जो मत जहाँ किसी इनफर्मेशन मिले प्लस मुझे जहाँ ऑब्जर्व करे प्लस निजे जहाँ पढ़ी शुणी जानी से गुड़ा सब गोटे एनालिसिस करके तार कि गोटे आपड़ कहींपारती कनक्लूजन हिसाब से दिए आ मोर एमती नुह जो फाइनाल कहीदेली हाँ यहाँ होगा यहाँ हम ना कारण मुझे आगुरी कही मुझे दिव्यद्रष्टा नुह कि कौन भविष्यवक्ता नुह मु सिंपली महापुरुष जहाँ कहते अन्य जहाँ कहते अनेक गुरु मैंने जहाँ कहते आउ जहाँ सब आपण मैंने न्यूज रे ऑब्जर्वेशन कर एनालिस्ट मान ऑब्जर्वेशन कर सब गुड़ाकर गोटे समाहार करके निजर गोटे कनक्लूजन फाइंड आउट करके मु रैशनल पॉइंट ऑफ व्यू किछिटा इनफॉरमेशन देवाई चाहे ना कि केवल महापुरुष लिखिं बोली कहूँ कि केवल आउ जन किए कहूँ कहूँ सेमती किसी नुह तेणु ये भिडियोटा मुझे आशा कर लास्ट पर्यटन देखिए कारण किसी इंपोर्टेंट टॉपिक उपर आम डिस्कसन करवा तो मुझे कहती आम जहाँ देखुचे ए जो वर्ल्ड रे चली वार सब चली जेनेराली रशिया और यूक्रेन वार चली बहुत यूजलेस वार ये युद्धर किसी मीनिंग ना रशिया पे मीनिंग थी पारे बट यहाँ गोटे एत इजिली एभोएडेबल वार जोटा कि आठ इजिली एभोएडेबल वार किसी ना दुनिया रे रशिया आटाक करमर यूक्रेन उपरे ना सी तार थ्रेटन फिल करुँच से नाटो रे मिसीज तेणु अनेक सब जो कंट्री अच्छा आम नाटो कंट्रीज है जोटा कि लेड बाय यूएस अमेरिका सी चाहूँगी हाँ ठीक अच्छे यूक्रेन मिसी जाऊ नाटो रे किंतु सिंपल सॉल्यूशन कौन जदि आप देखा जदि से जो नाटो कंट्री मैंने जमी टर्की भेटो पावर तार अच्छी सब नाटो कंट्री भेटो पावर था से कहला जे ना स्वीडेन आउ पोलैंड मिसी पारे ये सब जिन जमी आमर से चाहिए मिसापी नाटो से तार कहला ना मिसी पारे पचे तार जो एग्रीमेंट होगा से कहला हाँ मिसी पारे सेमती जो नाटो कंट्री जब किए कहीदेव स्पेशली अमेरिका कि कौन जब कंट्री कहीदेव ना एक्चुअली यूक्रेन को आणिक फायदा कौन जदि यूक्रेन को आनिबा रशिया अटाक करुँचे यूक्रेन बर्बाद होची जदि यूक्रेन को आनिबा ताल फायदा कौन होची आमे कौन बर्बाद कंट्री को नाटो नहीं कौन मिल आमको बट जदि से गोटे डिसीजन नहीं ना ठीक अच्छे आम यूक्रेन को नाटो मिसेबानी ना यूक्रेन मिसापी चाहिए बट ये यूक्रेन ही भल हम जदि से नाटो न मिसवा कारण एमती भी यूक्रेन कौन ए भल हो यूक्रेन तो खाली युद्धर पीड़ा भी भोगुचे ना तार सिटीजन मैंने कमन सिटीजन मैंने ना असुविधार सम्मुखीन होती प्राण भी जाऊँगी जीवन अस्तव्यस्त भी होती
तेणु जदि केवल अमेरिका कि नाटो कंट्री कहीं जड़े भी कही था ना आम नाटो यूक्रेन को मिसेबा ना कारण यहाँ यूक्रेन भल नुह जमीती ताइवान ताइवान जदि तार निजर ताइवान गवर्नमेंट निजर इलेक्शन होची प्रेसिडेंट निजर सब तार निजर गवर्नमेंट अच्छी बट सी के ऑफिशियली तार इंडिपेंडेंस डिक्लेयर करूनी कारण जो दिन ताइवान ऑफिशियली तार इंडिपेंडेंस डिक्लेयर करदेव से दिन चाइना अटैक कर चाइना अटैक करू कि डिप्लोमेटिक वे जहाँ भी हो चाइना तार स्टेप नब किंतु गोटे स्टाटस को मेंटेन करके रखुची अमेरिका भी ताइवान भी अमेरिका भी वन चाइना पॉलिसी को डायरेक्टली इनडायरेक्टली विभिन्न वर्ड यूज करके एक्नोलेज करुच्ची एक्सेप्ट करू न करू एक्नोलेज करुच्ची जे हाँ चाइनार वन नेशन पॉलिसी हिसाब से तार सोभरेनिटी अच्छी से कहीपर हाँ ताइवान ताइवान इज माई पार्ट बोली चाइना कहीपर तेणु से एक्नोलेज कर एक्सेप्ट करू न करू आउ ताइवान इंडिपेंडेंस को भी सपोर्ट करूनी डायरेक्टली अमेरिका ताइवान इंडिपेंडेंस को सपोर्ट करनी तेणु ये गोटे माने जोड़ा आम कहते स्टाटस को मेंटेन कर तटस्थ सिचुएसन रे ताइवानटा अच्छी जदि से इंडिपेंडेंस डिक्लेयर करदे मैंने ऑब्वियसली प्रॉब्लम हम तेणु ताइवान गवर्नमेंट भी इंडिपेंडेंस डिक्लेयर कर इवन इफ से डेमोक्रेसी अच्छी चलुची गवर्नमेंट सब निजर अच्छी बट से ऑफिशियली डिक्लेयर करना वी आर इंडिपेंडेंट नेशन कि वी आर इंडिपेंडेंट कंट्री कारण जो ऑफिशियली से सब डिक्लेयर कराब मैंने सी चाइना अटैक कर सेमती तेणु एवं ताइवान जो पर्यटन परिस्थिति चली चालू से तो एटलिस्ट सर्वाइव तो करुच्ची ना तार तो युद्ध बुद्ध आड़ को तो जाए नहीं जाए किंतु यूक्रेन जदि से जिनसा करके नाटो रे न मिशंता सी भी सर्वाइव करता एवं जो युद्ध होची चाइवा माने ताइवान रो जदि चाइना सहित युद्ध हम कि यूक्रेन जदि रूसिया सहित युद्ध हम से कहार बेनिफिट हम ताइवान सर्वाइव कर ना यूक्रेन सर्वाइव कर ये तो केवल रशियार केवल गोटे प्रकार आप कहतु सी एत स्ट्रिक्ट कि एत तार हेवी फोर्स यूज करूनी फॉर व्हाट एवर रीजन्स अदरवाइज जदि से तार सब जहाँ तार पाखे अटैक क्षमता अच्छी रशिया जदि यूज कर कि चाइना जदि ताइवान उपर यूज कर केते दिन युद्ध चलो फ्रांकली आप मैंने भावे तेणु से ये गोटे अननेसेसरी वार किंतु ये बेनिफिट होची वेस्टर्न कंट्री लाइक यूएस कौन ना से जानूँ ये यूक्रेन किसी बेनिफिट नहीं यूक्रेन तो हेमिति बर्बाद होची हम आम पैसा देकी आम फायर पावर देकी आर्म्स देकी सस्टेन करके रखा तेणु से युद्ध थाऊ ता द्वारा आमर कौन बेनिफिट हम ना रशियार इकोनोमी डाउन हम रशिया गोटे वीक इकोनोमी हो वीकर कंट्री हो तेणु से जो गोटे माने इनडायरेक्टली गोटे बेनिफिट हम से यूक्रेन लोक मानू माने बकरा बन जो आप कहीपर यूटिलाइज करके यूज करके गोटे प्रॉक्सी वार चली अदरवाइज ये वार किसी मीनिंग ना अननेसेसरी वार सिंपल गोटे डिसीजन द्वारा जेकोसी नाटो कंट्री कहीदेव अरे जब यूक्रेन को आम मिसाइप चाहूचे नाटो रे ताहले ये यूक्रेन कौन बेनिफिट हम रशिया तो अटैक कर यूक्रेन को एमती क्षतिग्रस्त कर दूसरी आउ गोटे क्षतिग्रस्त कंट्री को आम नाटो मिसिकी करा भी कौन एक तो नाटो तो मिसी पारानी से कारण नाटो मिसी तो पूरा वर्ल्ड वार हो जाता कारण आर्टिकल 5 ये सब जिन अच्छी किंतु यहाँ बेनिफिट किसी ना तेणु यूक्रेन ही मंगल नाटो कंट्री मैंने कहया कथा फिलहाल आटलिस्ट तुम यूक्रेन न मिस आम तुमको मिसेबुनि जब एति होई था आज वर्ल्ड रे सिचुएशन न था जो इन्फ्लेशन होची इकोनॉमिकल इंपैक्ट होची गोटे गोटे कंट्री बैंकरप्ट हो गले आहरी केते कंट्री बैंकरप्ट हेबे आ जितेबाला कंट्री गुड़ा सब बैंकरप्ट हेबे जो शासक थे से सब डाइवर्ट करने कौटी वार रे किए पशिबो कौटी किए रिलीजियस लड़ाई करेंगे सब बहुत जिन अच्छी करेंगे सब पॉलिटिक्स खेलेंगे टैक्टिक्स खेलेगा कम से करेंगे किंतु यही वार्टा हूँ बहुत अननेसेसरी किंतु यही वार आम गोटे जिन जानीगले कौन ना रशिया तार सोभरेनिटी उपर जितेबाला प्रोब्लेम आसो सी अटैक करमती ना बसिक भाव तेणु ये विषय में गोटे भिड बनई युद्ध हबार गोटे मास पूर्वर जे तृतीय युद्ध विश्वयुद्धर दायरा आम सब पलि आसीचे वर्ल्ड एक्चुअली इज इन द ग्रास्प ऑफ थर्ड वर्ल्ड वार किंतु यहाँ एबे तो स्टार्ट हेनी किंतु एबे तार जोटा कहते बीज पड़ज यार आप कहते माने जो फाउंडेशन पड़गला जे यहाँ को एस्केलेट हम कहीं देखते वर्ल्ड वार हवा लगी केवल गोटे जिन दरकार यूक्रेन पाखापाखि जो सब नाटो कंट्री अच्छे से गोटे बाय मिस्टेक जति भी पड़गला बम रशिया तरफ से वर्ल्ड वार को इभोक करदेव तेणु बहुत माने क्रिटिकल सिचुएसन अच्छी एत सब जिन डिस्कसन करने पछरे रिजन कौन कहीं मुझे सब युद्ध विषय माने डिस्कस करुच्ची जोटा तुम इंडिया पर तो डायरेक्ट एवं ना तो आप भिडियो टाइटल रू जानीपारे कहीं सब विषय मुझे डिस्कसन करुच्ची
ତେଣୁ ଏବେ ଯେଉଁ ୱାର୍ଟା ଚାଲିଛି ସେଇଟା ବିଶ୍ୱଯୁଦ୍ଧରେ ହେବ କି ନ ହେବ କେବେ ହେବ ସେଇଟା ଅଲଗା ଜିନିଷ। ସେଇଟା ଆମେ ଡିଫରେଣ୍ଟ ୱେରେ ଆନାଲିସିସ୍ କଲେ ଆମେ ଜାଣିପାରିବା ସେଇଟା ଯୁଦ୍ଧ ହେବ କି ନ ହେବ, କ'ଣ ସବୁ ତାର ମାନେ ଆକୁ ଇମ୍ପ୍ଲିକେସନ୍ସ ରହୁଛି। କିନ୍ତୁ ମୁଁ ଗୋଟେ ଜିନିଷ ସିମ୍ପଲି କଥା ମାନେ କହିବା ପାଇଁ ଚାହୁଁଥିଲି, ମହାପୁରୁଷ ତାଙ୍କ ଯେଉଁ ବହି ମାନଙ୍କରେ ବହୁତ ଜିନିଷ ଲେଖିଛନ୍ତି। ତ ସେଇଥିରୁ ଗୋଟେ ପର୍ଟିକୁଲାର ଗୋଟେ ପଦ ଅଛି ଯେଉଁଟାକୁ ଯଦି ଆପଣ ଧ୍ୟାନ ଦେବେ, ଏଇଟା ମୁଁ ଆଜି ଡିସ୍କସନ୍ କରୁନଥିଲି, କାହାକୁ କହୁନଥିଲି, କିନ୍ତୁ ଏବେ ସିଚୁଏସନ୍ ଏମିତି ଆସିଲାଣି ଏସବୁ ଜିନିଷକୁ ଡିସ୍କସନ୍ କରିବାକୁ ପଡ଼ିବ। ମୁଁ ଜାଣିନି ସେଇଟା ଆଗରୁ ଆକ୍ଚୁଆଲି କିଏ ଡିସ୍କସନ୍ କରିଛନ୍ତି ନା ନାହିଁ, ତ ଯଦି ଆପଣ ଶୁଣିଥିବେ ନ ଶୁଣିଥିବେ ମୋର ଆଇଡ଼ିଆ ନାହିଁ, କିନ୍ତୁ ଏଇଟା ବହୁତ ଗୋଟେ ଇମ୍ପୋର୍ଟାଣ୍ଟ ପଦ। ଯଦି ଏଇଟାକୁ ଆପଣ ଭାବିବେ ଆଉ ଯଦି ହିଷ୍ଟୋରିକାଲ ପଏଣ୍ଟ ଅଫ୍ ଭ୍ୟୁରୁ ଆନାଲିସିସ୍ କରିବେ, ୟାର ଇମ୍ପ୍ଲିକେସନ୍ ବହୁତ ବାହାରୁଛି। ଆଉ ସେଇଟାକୁ ଯଦି ମୁଁ ଅଲଗା ସବୁ ଯାହା ବି ସବୁ ମାଳିକା ଶାସ୍ତ୍ର ଗୁଡ଼ାକରେ ମହାପୁରୁଷମାନେ ସବୁ ଲେଖିଛନ୍ତି, ସେଇଟାକୁ ଯଦି ମାନେ କନେକ୍ଟ ଇଫ୍ ୟୁ ଆର୍ ଗୋଇଂ ଟୁ କନେକ୍ଟ ଦ ଡଟ୍ସ, ବହୁତ କିଛି ପିକ୍ଚର ବାହାରିକି ଆସୁଛି। ତ ସେଇଥିରେ ଗୋଟେ ପଦ ହେଉଛି କ'ଣ, ଯେଉଁଟାକି ଲାଗି ମୁଁ ଏଇ ଭିଡ଼ିଓର ଟାଇଟଲ୍ ବି ସେଇଟା ଦେଇଥିଲି, ଯେଉଁଟା ହେଉଛି କ'ଣ ନା ଭାରତ ଉପରେ ରୁଷିଆ ଶାସନ କରିବ। ତ ଭାରତ ଉପରେ ଯେତେବେଳେ ରୁଷିଆ ଶାସନ କରିବା ମାନେ ଭାବୁଛେ, ତ ଏଇଟା କେମିତିଆ ସିଚୁଏସନ୍? ଆମେ ତ ଦେଖୁଛେ ଭାରତ ରୁଷ ମିତ୍ର ବୋଲି, ତ ଭାରତ ଉପରେ ରୁଷିଆ ଶାସନ କେମିତି କରିବ? ଏଇଟା ଗୋଟେ ଅଜବ ଲାଗୁଛି। କିନ୍ତୁ ଏଇଟା ଆକ୍ଚୁଆଲି ଯଦି ଆମେ ଆନାଲିସିସ୍ କରିବା, ଏଇଟା ଗୋଟେ ମାନେ ପିକ୍ଚର ସାମ୍ନାକୁ ଆସିଲାଣି ଧୀରେ ଧୀରେ। ଏବେ ସବୁ କଣ୍ଟ୍ରି ମାନେ ଗ୍ରୁପ୍ ଫର୍ମେସନ୍ରେ ଲାଗିଛନ୍ତି। ତେଣୁ ଏଇ ଯେଉଁ ଗ୍ରୁପ୍ ଫର୍ମେସନ୍ ହେଉଛି, ଏଥିରୁ ଆପଣ ବୁଝନ୍ତୁ କ'ଣ ହେବ। ଆପଣଙ୍କୁ କ'ଣ ଲାଗୁଛି ଯେ ରୁଷିଆ ଭାରତ ସେମ୍ ଟିମ୍ରେ ରହିବେ ନା ଡିଫରେଣ୍ଟ ଟିମ୍ରେ ରହିବେ? ତେଣୁ ଏଇଟା ସବୁ ଡିସ୍କସନ୍ କରିବା ପୂର୍ବରୁ ମୁଁ ମହାପୁରୁଷ କ'ଣ କହିଛନ୍ତି କହିଦେଉଛି। ମହାପୁରୁଷ ଗୋଟେ ଜାଗାରେ କହିଛନ୍ତି ଯେ ପୂର୍ବ ପଶ୍ଚିମ ରଙ୍ଗବର୍ଣ୍ଣ ହେବ ଗିରିମାଳା ଚମକିବ, ଭାରତେ ଲୁହା ଖଣ୍ଡମାନ ଉଡ଼ିବ, ରୁଷିଆ ଶାସନ ହେବ। ଏଇ ଜିନିଷ ଲେଖା ହେଇଛି। ଏଇଟାକୁ କେମିତି ଆମେ ଆନାଲିସିସ୍ କରିବା, ସେଇଟା ଡିଫରେଣ୍ଟ ୱେରେ ଆମେ ଆନାଲିସିସ୍ କରିପାରିବା। କିନ୍ତୁ ସେଇଥିରେ ଗୋଟେ ଜିନିଷ ଲେଖିଛନ୍ତି, ପୂର୍ବ ପଶ୍ଚିମ ଯେ ରଙ୍ଗବର୍ଣ୍ଣ ହେବ ଗିରିମାଳା ଚମକିବ, ଭାରତେ ଲୁହା ଖଣ୍ଡମାନ ଉଡ଼ିବ, ରୁଷିଆ ଶାସନ ହେବ। ତେଣୁ ଏଇଥିରେ ମହାପୁରୁଷ ଯେଉଁ ଲେଖିଛନ୍ତି, ଏଇଥିରୁ ଜଣାପଡ଼ୁଛି ଯେ ରୁଷିଆର ଶାସନ ହେବ, ଏହା କଥା ଲେଖା ହେଇଛି। ଭାରତରେ ଲୁହା ଖଣ୍ଡମାନ ଉଡ଼ିବ, ରୁଷିଆ ଶାସନ ହେବ। ତେଣୁ ରୁଷିଆ ଶାସନ ମେ ବି ଭାରତ ଉପରେ ହେବ ବୋଲି ଇମ୍ପ୍ଲିକେଟ୍ କରି କହୁଛନ୍ତି। କେହି ଜଣେ ଆର୍ଗୁମେଣ୍ଟ କରିପାରେ ଯେ ନାଇଁ ଏଇଠି ରୁଷିଆ ଶାସନ କୁହାଯାଉଛି, ମେ ବି ରୁଷିଆ ଶାସନ ଆଉ କୋଉଠି ହେବ, ସେ ଯୋଉଠି ବି ହଉ। ଯଦି ରୁଷିଆ ଶାସନ ଆପଣ କହିବେ ଯେ ନାଇଁ ଦୁନିଆ ଉପରେ ହେବ, ଆଇଦର ଦୁଇଟା ମିନ୍ କରିପାରେ। ଯେହେତୁ ଭାରତ ନା ସ୍ପେସିଫିକାଲି ନିଆ ହେଇଛି, ତେଣୁ ଭାରତ ଉପରେ ହେବ। ଆଉ ମହାପୁରୁଷ ତ ଭାରତକୁ ସ୍ପେଶିଆଲି ମିନ୍ କରିକି ଲେଖିବେ, ସେ ତ ଆମେରିକା କି ଲଣ୍ଡନକୁ ମିନ୍ କରିକି ତ ଲେଖିବେନି। ହଁ, ତାଙ୍କୁ କଣ୍ଟେକ୍ସଟକୁ ଆଣିକି ଲେଖିବେ। ଯେମିତିକି ସେ କହିଥିଲେ ଯେ ସବୁ ଇଂରେଜମାନେ ଭାରତ ଉପରେ ଯେଉଁ ଶାସନ କରିବେ, ଇଏ କରିବେ, ଏସବୁ ଜିନିଷ କହିଛନ୍ତି ମହାପୁରୁଷ। ଫିରିଙ୍ଗି ଶାସନ ହେବ ମହାପୁରୁଷ କହିଥିଲେ, ଲେଖିଥିଲେ ତାଙ୍କର ପୁସ୍ତକମାନଙ୍କରେ, ସେଇଟା ହେଇଛି। ଆଉ ସ୍ୱରାଜ ମଧ୍ୟ ଆସିବ, ସେୟା ବି ହେଇଛି। ତେଣୁ ଯଦି ଏଗୁଡ଼ା ସବୁ ଆମେ ଦେଖିବା, ମହାପୁରୁଷ ସେମାନଙ୍କୁ କଣ୍ଟେକ୍ସଟକୁ ଆଣିବେ, କିନ୍ତୁ ଭାରତ ହେଲା କି ଓଡ଼ିଶା ହେଲା ଏଇ ବିଷୟରେ ହିଁ ତ ସେ କହିବେ ନା। ତେଣୁ ଏଠି ଯେତେବେଳେ ସେ ମହାପୁରୁଷ କହୁଛନ୍ତି ଯେ ଲୁହାଖଣ୍ଡମାନ ଭାରତ ଉଡ଼ିବ, ରୁଷିଆ ଶାସନ ହେବ, ତେଣୁ ଏଠି ରୁଷିଆର ଭାରତ ଉପରେ ଶାସନ ହେବା କଥା ସେ କହୁଛନ୍ତି। ଜେନେରାଲି ମୁଁ ସବୁ ମହାପୁରୁଷଙ୍କର ଯେତେ ବି ମାନେ ପାଖାପାଖି ସବୁ ଯାହା ବି ପୁସ୍ତକ ଆଭେଲେବଲ୍ ଅଛି, ପାଖାପାଖି ସବୁ ପୁସ୍ତକ ମୁଁ ପଢ଼ିଛି, ଜାଣିଛି। କିନ୍ତୁ ମୁଁ ପୁସ୍ତକ ଗୁଡ଼ାକର ନାଁ ନିଏନି କି କହେନି କେଉଁ ପୁସ୍ତକରେ, କାହିଁକି ଡାଇରେକ୍ଟଲି, କାହିଁକି ନା ଯଦି ମାନେ ମୋର ଗୋଟେ ପର୍ସନାଲ୍ ବାୟାସ୍ ହେଉଛି ଏହା ଯେ ସମସ୍ତେ ଆକ୍ଚୁଆଲି ସେସବୁ ପୁସ୍ତକ ଯିବା କଥା ନୁହଁ, କାରଣ ଏଟା ସବୁ କେବଳ ଭକ୍ତମାନଙ୍କ ଲାଗି ଲେଖା ହେଇଛି। ଯଦି ଆପଣମାନେ କୌଣସି ଗୁରୁଙ୍କ ସଂସ୍ପର୍ଶରେ ଅଛନ୍ତି, କି ଆପଣମାନଙ୍କର ଯଦି ମହାପୁରୁଷଙ୍କର କୌଣସି ଗୁରୁ ହେଲେ, କି ମହାପୁରୁଷଙ୍କର କୌଣସି ସମ୍ପ୍ରଦାୟର କେହି ଜଣେ ଆପଣଙ୍କର ଚିହ୍ନା ପରିଚୟ ଅଛନ୍ତି କି ଜାଣିଛନ୍ତି, ତାଙ୍କଠୁ ବୁଝୁଛନ୍ତି ବେଟର୍। ଅଦରୱାଇଜ୍ ନିଜେ ଯଦି ଯିବେ, ନିଜ ବୁଦ୍ଧି ଲଗେଇବେ, ଲୋକମାନେ ବହୁତ ମାନେ ମିନିଂ ବାହାର କରିବେ, ବହୁତ ହୋ ହାଲା ହେବ। ସେମିତିରେ ତ ଲୋକ କେତେ କ'ଣ କହୁଛନ୍ତି, ଏଇଟା ହେଇଯିବ, ଯେଉଁଥିରେ କି ଆକ୍ଚୁଆଲି ସତ କଥା ହେଉଛି ମ୍ୟାକ୍ସିମମ୍ ଜିନିଷ ହେଇଯାଇଛି। ଯେମିତି କଳ୍କି ଅବତାର ଆସିଯିବେ, ଇଏ ହେଇଯିବ, ସେ ହେଇଯିବ, ବହୁତ ଜିନିଷ କହୁଛନ୍ତି। ମହାପୁରୁଷ ସେଇଟା ଲାଗି ବି ଲେଖିଛନ୍ତି ବହିରେ। ଥୋକେ କହୁଥିବେ ପ୍ରଭୁ ଜନ୍ମ ମିଳିଲେଣି, ଦେଖିଅଛି ନିଜେ ମୁହିଁ, ଏମିତି ସବୁ ଲେଖିଛନ୍ତି ମହାପୁରୁଷ। ନିଜେ ମହାପୁରୁଷ କହିଛନ୍ତି ଯେ ଗୁଡ଼ାଏ ଲୋକ କହିବେ ଯେ ପ୍ରଭୁ ଜନ୍ମ ନେଇସାରିଲେଣି, ମୁଁ ତାଙ୍କୁ ଦେଖିଛି, ଏସବୁ ଜିନିଷ ଅଛି। ମହାପୁରୁଷ ନିଜେ ଲେଖିଛନ୍ତି ଏସବୁ ଜିନିଷ। ତେଣୁ ସେଇଥିପାଇଁ ମୁଁ ଚାହିଁବି ସମସ୍ତେ ଅନନେସେସାରି ଏସବୁ ବିଷୟରେ ଏତେ ଯାଆନ୍ତୁ, ଯେତିକି ଜାଣିବା କଥା ସେତିକି ଜାଣିକି ଇଏ ରହିଲେ ଜୀବନରେ ଗୋଟେ ବାଲାନ୍ସ ରହିବ। ଅଦରୱାଇଜ୍ ଏସବୁ ଜିନିଷ ହେଇକି ଲୋକ ବହୁତ ଭାଳେଣି ପଡ଼ିଯିବ, ଆରେ ଏହା ହେଇଯିବ, ଏହା ହେଇଯିବ, ଲୋକଙ୍କର ମାନେ ମୁଣ୍ଡ ଖରାପ ହେଇଯିବ। ବହୁତ ଜିନିଷ ଲେଖା ହେଇଛି, ଏଲିଏନ୍ କଥା ବି ଲେଖା ହେଇଛି, ଏଲିଏନ୍ ବିଷୟରେ ବି ଲେଖା ହେଇଛି। ତେଣୁ ଲୋକ ଏଇଟା ତା ଭିତରେ ବସିବେ, ଏଠୁ କହିବେ କ'ଣ ହେବ କ'ଣ ନାହିଁ ଏସବୁ। ତେଣୁ ଯେତିକି ଇନଫର୍ମେସନ୍ ଦରକାର ସେତିକି ଇନଫର୍ମେସନ୍ ଜାଣିବା ସମସ୍ତଙ୍କ ପାଇଁ ଭଲ। ଅଧିକ ଜାଣିଲେ ପୁଣି ହେବ। ତେଣୁ ମୋର ପର୍ସନାଲ୍ ବାୟାସ୍, ସେଇଥିପାଇଁ ମୁଁ ଏସବୁ ଜିନିଷ କହେନି। ଯେତିକି ଉଚିତ ମନେ କରେ ସେତିକି ଡିସ୍କସନ୍ କରେ, ନହେଲେ ତ କହିବା ପାଇଁ ବହୁତ ଜିନିଷ ଅଛି, ଡିସ୍କସନ୍ ତ ବହୁତ ଜିନିଷ କରାଯାଇପାରନ୍ତା। କିନ୍ତୁ ପ୍ରେଜେଣ୍ଟ କଣ୍ଟେକ୍ସଟକୁ ନେଇକି, ପ୍ରେଜେଣ୍ଟ ପରିପ୍ରେକ୍ଷୀକୁ ନେଇକି ଯେତିକି ଆମେ ଡିସ୍କସନ୍ କଲେ ଜାଣିଲେ ବେଟର୍ ହେବ, ସେଇ ହିସାବରେ ଆମେ
डिस्कसन करवा कि जी आम धर मु तो धर किसी विशेष कहूनी आपण मैंने कौट शुणिले कि क्वेश्चन आसीगला से विषय डिस्कसन करा पड़ो से विषय आम डिस्कसन करवा तेणु से कहूँ तो से बही पुस्तक ना निए कि सब जिन लिखा अच्छे जो मैंने जानी से जापर मुझे कौ पुस्तक कहूँ आउ जो मैंने जानी ना धर निजे रिसर्च करेंगे से भी जापर भैलीडिटी अच्छी ना ना कथार तेणु एठी जो जिनस लिखाला जे भारत लुहाखंड मान उड़ब रुषिया शासन हेब तेणु जो यही लाइन को आम पढ़ा भारत लुहाखंड मान उड़ मैंने तो आपड़ भी गेस कर कौन माने कौन एरोप्लेन अटाक हम एरोप्लेन गुड़ा आकाश में उड़े कौन से टाइम महापुरुष एरोप्लेन तो वार्ड लिखे महापुरुष शून्यजान वार्ड लिखिं केते जगह शून्यजान वार्ड महापुरुष यूज कर लुहाखंड केते जगह यूज कर लुहाखंड माने कौन जिते जो मिसाइल गुड़ा आसो एगुड़ा सब कौन एटा लुहाखंड एटा तो एरोप्लेन कहीहबनी एटा तो जान कहीहबनी लोक तो ये बसुना एटा सब मिसाइल गुड़ा लुहाखंड माने मिसाइल को मीन कर आजिका कंटेक्स्ट जब देखा तेणु भारत लुहाखंड मान उड़ब रुषिया शासन हेब तेणु भारत में लुहाखंड मान उड़ब माने भारत उपर बहुत मिसाइल फिसाइल आटाक हम इंडिया तरफ मिसाइल आटाक हम बाहर कंट्री तरफ मिसाइल आटाक हम सब हो पारे यही जिनस आम डिस्कसन आगुरी करूँ कि कराया पड़ू कहीं धीरे धीरे सिचुएसन से भाई गलानी और बहुत लोकर मन क्वेश्चन भी अच्छी डाउट भी अच्छी तेणु से क्लीयर करने सब डिस्कसन करा जरूरी होती देखो ये किसी माने एमती ना कि आप पैनिक हे भयभीत हे सब गोटे जिन मन रखु संसार में जो जिनसा बालांस मेंटेन करने हबार अच्छे से हम ये पैनिक हेल्ले कौन हो घटना कौन चेंज हो हाँ आप सतर्क है आप कौन करेंगे कितु जहाँ विधिर विधान जोटा अच्छी से भगवान जन्म नहीं आसिले भी विधिर विधान फलो करा पड़े तेणु ये जिनस आप हिंट पाइपर कौन हम कौन ना तेणु जिनस हूँ जे रुषिया भारत उपर शासन करेंगे कहुई तेणु यहाँ को आम ए आनालीसिस करवा केमी हो पारे कौन हो पारे और ये गोटे जिन क्लारीटी मिल जाव तेणु भिडियोटा को लास्ट पर्यटन देखो टे लंबा हो जाऊँगी मे भी कि लंबा हो पारे बट डिस्कसन करा निहाती जरूरी कारण गुड़ाए क्वेश्चन आंसर भर मिल तो आम जब देखा एबे जो कैंप फॉर्मेशन होची रशिया कहीं इंडिया अगेंस्ट जीव कि इंडिया कहीं रशिया अगेंस्ट जीव तार मेन रीजन होची रशिया जो कैंपटा फॉर्मेशन करुच्ची से बेसी इंडियार शत्रु रही तेणु जितेबाला वर्ल्ड वार हाँपाई हेल्ले दुईटा पक्ष निहाती दरकार कि तीन मिनिमम तो दुईटा पक्ष दरकार तीन पक्ष हो पारे अलग जिन कि मिनिमम तो दुईटा पक्ष दरकार एबे मेजर क्वेश्चन होची रशिया और यूएस होती दुश्मन से एनिमी स्टेट रशिया एंड यूएसए इंडिया हूँ न्यूट्रल स्टेट इंडिया इज फ्रेंड्स विथ रशिया इंडिया इज ट्राइंग टू बी फ्रेंड्स विथ अमेरिका यूएसए तेणु इंडिया रशिया अगेंस्ट एमती किसी स्टेप नबनी न्यूट्रल रमेरिका अगेंस्ट स्टेप नबनी न्यूट्रल रु यहाँ केते दिन पर्यटन चलो मझे सिचुएसन एमती आसो सपोर्ट ना पड़ो कौन ना कौन सैड्रे से इनक्लाइंड हम यहाँ केत हम कारण जितेबाला कैंप फॉर्मेशन हम जो कैंप्रे जो टीम रे इंडियार मैक्सिमम एनिमी रहिले से कैंप्रे तो इंडिया रही तो साधारण कथा आप बुझीपारे जितेबाला कैंप ग्रुप फॉर्मेशन हम जो टीम रे मैक्सिमम इंडियार एनिमी रे से कैंप्रे इंडिया रही पार ना अनफॉर्चुनेटली आजिका सिचुएसन को जब एनालिसिस करवा यह ही लगुच जे जो कैंपटा फॉर्मेशन कर रशिया टीम रे इंडियार दुश्मन गुड़ा रही तेणु इच्छा थाउ कि न थाउ बाध्य हो कि अबाध्य हो इंडिया को यूएस सहित आसा पड़ो आ इंडिया यूएस टीम रे कारण ये देखो आप क्वाड फॉर्मेशन जो होती क्वाड फॉर्मेशन इंडिया गोटे पार्ट यहाँ कौन होती कारण चाइना को लेकिन इंडिया और चाइना भितर आप भावे माने इकोनॉमिकल स्ट्रेंथ हो कि आपड़ जदि माने अलग सब एनालिसिस करेंगे तार मिलिटरी स्ट्रेंथ हो नंबर्स कहूँ नॉट इन टर्म्स ऑफ मसल पावर मिलिटरी स्ट्रेंथ हो माने ता पाखरे केते परमाणु बोमा अच्छी ता पाखरे केते जहाज अच्छी ता पाखरे केते टेक्नोलॉजी अच्छी और इंडिया पाखरे केते टेक्नोलॉजी कौन अच्छी जदि आम एगुड़ा सब देखा इंडिया पारिबनी माने डायरेक्ट जदि माने वार ऑफ कन्फ्रंटेशन बिटवीन चाइना हेनी कहीं चाइनार मैन पावर बा मिलिटरी पावर तार मिलिटरी बजेट तार मिलिटरी वेपन तार सप्लाई चेन तार लॉजिस्टिक तार प्रिपेयरनेस इंडिया अपेक्षा बहुत अधिक जदिटा केवल कन्वेंशनल वार होता माने लोक टू लोक युद्ध होता इंडिया जीति जाता कारण इंडिया गोटे माने आर्मी इंडियन गोटे आर्मी पर्सन चाइनार 5-10 को मारदेव मे भी दरकार पड़े से हैंड पावर आप देखिए गलान वार में से प्रकार सिचुएसन होता किंतु जितेबाला टेक्नोलोजिकल वारफेयर आसूची इंडिया नो डाउट भल माने रखी सब कि प्रोब्लेम हो इंडिया निजर सेमती किसी ना एबे से इंडिया ट्राए करुँच बट इंडिया निजर किसी ना तेणु इंडिया जितेबाला ट्राए करके निजर वेपन तार ना से सब डिपेंडेंट अपन रशिया हो कि अमेरिका हो कि फ्रांस हो
ରାଇଫେଲ 36ଟା ଆଣିଲା, 36ଟା ରାଇଫେଲ ଧର ଯୁଦ୍ଧରେ 20ଟା ନଷ୍ଟ ହୋଇଗଲା, କ'ଣ କରିବ, କୁଆଡ଼ୁ ଆଣିବ? ତେଣୁ ନିଜେ ତ ବନେଇ ପାରିବନି ନା, ପୁଣି ଡିପେଣ୍ଡ ହେବ 6 ମାସ 7 ମାସ ଫ୍ରାନ୍ସ ଉପରୁ ଆସିବା ବେଳକୁ। ତେଣୁ ଇଣ୍ଡିଆକୁ ଟିମ୍ ନେବାକୁ ପଡ଼ିବ, ସାଇଡ଼୍ ନେବାକୁ ପଡ଼ିବ। ତେଣୁ ଇଣ୍ଡିଆ ହେଭିଲି ମିଲିଟାରୀ ଡିପେଣ୍ଡେଣ୍ଟ ଅପନ୍ ରଷିଆରୁ ସେ ପାଇଛି, କାରଣ ଯେତେବେଳେ କୋଲ୍ଡ ୱାର୍ ଚାଲିଥିଲା ସେତେବେଳେ ଆମେରିକା ଇଣ୍ଡିଆ ଏଗେନଷ୍ଟରେ ଥିଲା, ଆଉ ରଷିଆ ଇଣ୍ଡିଆକୁ ସପୋର୍ଟ କରିଥିଲା। ତେଣୁ ହିଷ୍ଟୋରିକାଲ ପଏଣ୍ଟ ଅଫ୍ ଭ୍ୟୁରୁ ଆଫ୍ଟର ଇଣ୍ଡିପେଣ୍ଡେନ୍ସ ଅଫ୍ ଇଣ୍ଡିଆ ରଷିଆ ଇଣ୍ଡିଆକୁ ସପୋର୍ଟ କରିଛି। ଇଭେନ୍ ପାକିସ୍ତାନ ସହିତ ଯୁଦ୍ଧରେ ଯେତେବେଳେ ଆମେରିକା ପାକିସ୍ତାନର ସପୋର୍ଟ ନେଲା, ସେତେବେଳେ ଇଣ୍ଡିଆର ସପୋର୍ଟ ନେଇଥିଲା, ରଷିଆ ନେଇଥିଲା। ତେଣୁ ରଷିଆକୁ ଫ୍ରେଣ୍ଡ ଷ୍ଟେଟ୍ ହିସାବରେ ଦେଖିଲେ ମଧ୍ୟ ଇଣ୍ଡିଆ, ଆଉ ରଷିଆ ମଧ୍ୟ ଇଣ୍ଡିଆକୁ ଫ୍ରେଣ୍ଡ ଷ୍ଟେଟ୍ ହିସାବରେ ଦେଖିଲେ ମଧ୍ୟ, କିନ୍ତୁ ସିଚୁଏସନ୍ ଏମିତି ହେବ, ରଷିଆର ୟୁଏସ୍ ସହିତ ଏନିମିଟି ବଢ଼ିବା ଦ୍ୱାରା ତାର ଚାଇନା ଉପରେ ଡିପେଣ୍ଡେନ୍ସି ବଢ଼ିଛି। ତେଣୁ ରଷିଆ ଚାଇନା ଏଗେନଷ୍ଟରେ ଯାଇପାରିବନି ଅନଲେସ୍ ଚାଇନା ରଷିଆର ସୋଭରେନିଟି ଉପରେ ଆଟାକ୍ କରୁଛି। ଆଗକୁ କରିପାରେ ସେଟା କିଏ ଜାଣିଲା, କିନ୍ତୁ ଫିଲହାଲ ତ ସେମାନଙ୍କର ଭିତରେ ଡିପେଣ୍ଡେନ୍ସି ବଢ଼ିଛି। ସେମାନେ ପରସ୍ପରର ମାନେ ଟେକ୍ନୋଲୋଜି ହେଉ କି ୱାର୍ ରିଲେଟେଡ୍ ଜିନିଷ ହେଉ କି ଅଏଲ୍ ଏନର୍ଜି ରିଲେଟେଡ୍ ଜିନିଷ ହେଉ, ସେଟା ସବୁ ଆମଦାନୀ ରପ୍ତାନି ସବୁ ଜିନିଷ କରୁଛନ୍ତି। ତେଣୁ ଇଭେନ୍ ପେମେଣ୍ଟ ସିଷ୍ଟମ୍ ମଧ୍ୟ ଚାଇନାର ୟୁଜ୍ କରୁଛି ରଷିଆ ଏବେ, କାରଣ ଇଣ୍ଟରନ୍ୟାସନାଲ୍ ସାଙ୍କସନ୍ସ ପଡ଼ିଯାଇଛି ରଷିଆ ଉପରେ। ତେଣୁ ଏଇ ଯେଉଁ ସିଷ୍ଟମ୍ଟା ଆସିବ, ଏଇ ସିଷ୍ଟମ୍ରେ କ'ଣ ହେବ ନା, ରଷିଆର ଗ୍ରୁପ୍ରେ ଚାଇନା ରହିବ, ଆଉ ଚାଇନାର ତ ସାଙ୍ଗରେ ଅଛି ପାକିସ୍ତାନ, ଆଉ ତା ସହିତ ପାକିସ୍ତାନ ଅଛି ମାନେ ସେ ଆଉ କେତେଜଣ ପାକିସ୍ତାନ ତା ମେଣ୍ଟାଲିଟି ଲୋକଙ୍କୁ ମୁସଲିମ୍ କଣ୍ଟ୍ରି ହେଉ କି ଅଲଗା ମାନେ ଯେକୌଣସି ଛୋଟ ଛୋଟ କଣ୍ଟ୍ରିରୁ ତାଙ୍କୁ ଆଣିବ। ସେ ତ ଚେଷ୍ଟା କରୁଛନ୍ତି ସେ ନା, ଏବେ ତ ରିସେଣ୍ଟଲି ଆପଣ ସବୁ ଭିଡ଼ିଓ ଦେଖିଥିବେ କ'ଣ ସବୁ ହେଉଛି କ'ଣ ନାହିଁ ସବୁ। ତେଣୁ ବିଭିନ୍ନ ପ୍ରକାର ସିଏ ତାର ରିଲିଜିୟସ୍ ମୁଦ୍ଦା ଉଠେଇକି ଚେଷ୍ଟା କରିବ ଯୁଦ୍ଧ କରିବା ପାଇଁ, ଏମିତି ସବୁ କରୁଛନ୍ତି ଅନନେସେସରି ଯୁଦ୍ଧ, ଯୋଉଟା ଦରକାର ନାହିଁ। ରିଲିଜିୟସ୍ କନଫ୍ଲିକ୍ଟର କିଛି ରିଜନ୍ ନାହିଁ, ବଟ୍ ହେବ କି ଅଟକାଇ ପାରିବ, ଏଇଟା ତ ସବୁ ସାଧାରଣ କଥା। କାରଣ ସମସ୍ତେ ସେ ଉଚ୍ଚ ଚିନ୍ତାଧାରା ରଖନ୍ତିନି ନା, ବସୁଧୈବ କୁଟୁମ୍ବକମ୍। ସମସ୍ତେ ତ କୁହନ୍ତିନି ଯେ ନାଇଁ ଚାଲ ଭାଇ ଶାନ୍ତିରେ ରହିବା। କେତେ ଜଣଙ୍କ ପାଇଁ ଶାନ୍ତିର ଉପାୟ ହେଉଛି ଯେ ଅଶାନ୍ତି କ୍ରିଏଟ୍ କର, ତାପରେ ଶାନ୍ତି ଆସିବ। ତେଣୁ ସେ ଯାହା ବି ହଉ, ତେଣୁ ଏଇ ଯେଉଁ ସିଚୁଏସନ୍ଟା ହେବ, ଏଇ ସିଚୁଏସନ୍ରେ କ'ଣ ହେବ ନା, ପାକିସ୍ତାନ ଚେଷ୍ଟା କରିବ ତାର କଣ୍ଟ୍ରି, କେତେବେଳେ କଣ୍ଟ୍ରିକୁ କହିବ ଭାଇ ମୋ ସହିତ ମିଶ, ଆସ ଇଣ୍ଡିଆ ଉପରେ ଆଟାକ୍ କରିବା, ସେ ଏଇଟା ଚେଷ୍ଟା କରିବ। ଆଉ ଚାଇନା କ୍ୟାମ୍ପରେ ଅଛି ପାକିସ୍ତାନ, ତା କ୍ୟାମ୍ପରେ ସେ ପୁଣି ଅଲଗା ଅଲଗା କଣ୍ଟ୍ରି ସବୁ ଆଣିବ, ଏଇ ନର୍ଥ କୋରିଆ ଏରା ସବୁ ସେମାନେ ଭିଡ଼ିକି ଆଣିବ, ଯେଉଁମାନେ ୟୁଏସ୍ ଏଗେନଷ୍ଟରେ ସବୁ ରହିଛନ୍ତି। ୟୁଏସ୍ ଏଗେନଷ୍ଟରେ ତ ବହୁତ ମାନେ କଣ୍ଟ୍ରି ଅଛନ୍ତି, ମିଡିଲ୍ ଇଷ୍ଟରେ ବି ବହୁତ ଗୁଡ଼ିଏ କଣ୍ଟ୍ରି ଅଛନ୍ତି ୟୁଏସ୍ ଏଗେନଷ୍ଟରେ। ସେମାନେ ସବୁ ଇସଲାମିକ୍ କଣ୍ଟ୍ରି ଯେଉଁଟା ସବୁ, ସେମାନେ ସବୁ ମିଶିବେ ପାକିସ୍ତାନ ସହିତ, ତାପରେ ତାଙ୍କ ଗ୍ରୁପ୍ରେ। ତ ପ୍ରୋବ୍ଲେମ୍ କ'ଣ ହେବ ନା, ରଷିଆ ଯେଉଁ ଗ୍ରୁପ୍ରେ ରହିବ, ସେଇ ଗ୍ରୁପ୍ରେ ମ୍ୟାକ୍ସିମମ୍ ଇଣ୍ଡିଆର ବିରୋଧୀ ଗୁଡ଼ା ରହିଯିବେ। ତେଣୁ ରଷିଆର କେବଳ ଗୋଟେ ସାଙ୍ଗ ରହିବ ସେଇ ଗ୍ରୁପ୍ରେ। ତେଣୁ ସେ ଗୋଟେ ସାଙ୍ଗ ଆଉ ଏତେ ଗୁଡ଼ିଏ ଏନିମିରେ ଯେତେବେଳେ ରହିବେ, ସେ ବାଧ୍ୟ ହୋଇକି ରଷିଆଠୁ ତାର ସାଙ୍ଗ ଯେଉଁ ସାଥୀ ଯାହା ବି ଫ୍ରେଣ୍ଡସିପ୍ କି ରିଲାଏନ୍ସ ଯାହା ବି ଅଛି, ସେ ସେଟାକୁ କାଟିବାକୁ ପଡ଼ିବ। ଆଉ ଯେତେବେଳେ ସେମାନଙ୍କର ବିରୁଦ୍ଧରେ ସେ ଯୁଦ୍ଧ ଲଢ଼ିବ, ଚାଇନା ତ ବ୍ୟାକ୍ ଷ୍ଟେପ୍ ନେବା ବାଲା ନୁହଁ, ସେ ତ ତାର ପ୍ରଫିଟ୍ ଦେଖେ ବିଭିନ୍ନ ପ୍ରକାର ଉପାୟରେ। ଆଉ ପାକିସ୍ତାନ ତ ଏନିମିଟି ରଖୁଛି ସବୁବେଳେ ଇଣ୍ଡିଆ ସହିତ, ଇଣ୍ଡିଆ ଭଲ ଚାହିଁଲେ କ'ଣ ହେବ, ପାକିସ୍ତାନ ତ ଏନିମିଟି ରଖୁଛି। ତାପରେ ଆଫଗାନିସ୍ତାନ ଏଇସବୁ ଜିନିଷ ବି ମାନେ ସବୁ ଅଛନ୍ତି, ଏମାନେ ବି ମିଶିବେ, କ'ଣ ହେବ, ଆଫଗାନିସ୍ତାନ ପାକିସ୍ତାନ ସହିତ ଏନିମିଟି ରଖୁଛି। ତେଣୁ ଇଏ ବହୁତ ଗୋଟେ ସିରିୟସ୍ କମ୍ପ୍ଲେକ୍ସ ସିଚୁଏସନ୍ ହେଉଛି, ଧୀରେ ଧୀରେ ଆକୁ ଅନଫୋଲ୍ଡ ହେବ, ଆଉ 2-3ଟା ବର୍ଷର କଥା। ତ ସେଠି କ'ଣ ହେବ ନା, ଯେତେବେଳେ ଏଇ ଗ୍ରୁପ୍ଟା ଫର୍ମେସନ୍ ହେବ, ସେଇଥିପାଇଁ ଇଣ୍ଡିଆ ଯେଉଁ ଟିମ୍ରେ ରହିବ, ତାର ଅପୋଜିଟ୍ ଟିମ୍ରେ ରହିଯିବ ରଷିଆ। ତେଣୁ କ'ଣ ହେବ ନା, ଯେଉଁ ସିଚୁଏସନ୍ ୱାର୍ଟା ହେବ, ତ ମୁଁ ଏଇଟା କାହିଁକି କହୁଛି, ମହାପୁରୁଷ ଯେତେବେଳେ ଲେଖିଛନ୍ତି, ଯେଉଁ ପୁସ୍ତକରେ ଏଇଟା ମୁଁ କହୁଛି, ସେଇ ପୁସ୍ତକରେ ମ୍ୟାକ୍ସିମମ୍ ଜିନିଷ ହେଇଯାଇଛି, ମାନେ ମ୍ୟାକ୍ସିମମ୍ ଜିନିଷ ଯେଉଁଟା ମାନେ ହେଇଯାଇଛି ସେଇଟା ଜଣାପଡ଼ୁଛି ହଁ ସତରେ ହେଇଛି ବୋଲି। ସେଇଥିରେ ପ୍ରେଜେଣ୍ଟ କଣ୍ଟେକ୍ସଟକୁ ନେଇକି ଲେଖା ହେଇଛି। ବିଗତ 5-10 ବର୍ଷ 10-15 ବର୍ଷ ତଳର କଥା ବି ସେ ସବୁ ଜିନିଷରେ ମେନସନ୍ ଅଛି, ସେଗୁଡ଼ା ସତ ହେଇଛି। ତେଣୁ ଯେତେବେଳେ ସେଇ ସବୁ ଜିନିଷଟା ସତ ହେଇଛି, ତେଣୁ ଏଇଟା ସତ ନ ହେବ ବୋଲି କାହିଁ କହିବାନି ଆମେ, ଏଇଟା ବୋଧେ ସତ ହେବ। ଯେତେବେଳେ ଏଇ ଜିନିଷଟା ସତ ହେବ ମାନେ କ'ଣ, ଅବଭିୟସଲି ରୁଷିଆର ଶାସନ ହେବ। ଆଉ ରୁଷିଆର ଶାସନ ହେବା ମାନେ ଆପଣ ବୁଝନ୍ତୁ କ'ଣ, ଇଣ୍ଡିଆର ପରାଜୟ ହେବ। ତେଣୁ ବହୁତ ଲୋକ ଭାବୁଥିବେ ନାଇଁ ଇଣ୍ଡିଆ ଜିତିବ ଏସବୁ ଜିନିଷ। ମୁଁ ସେମିତି ବାଇନାରୀ ଆନାଲିସିସ୍ କରେନି ଯେ ନାଇଁ ଯେହେତୁ ଭଗବାନ ଅଛନ୍ତି ଅଛନ୍ତି ଜିତିବ ନା। ସବୁ ମୁନି ଋଷିମାନେ ଆଗରୁ ଯେତେ ସବୁ ଅଛନ୍ତି ସାଧକମାନେ, ସିଦ୍ଧ ସାଧକମାନେ ମଧ୍ୟ କହିଛନ୍ତି ଭାରତ ଉପରେ ଦେବାଦେବୀମାନଙ୍କର ପ୍ରଭାବ ରହୁଛି। ଭାରତଟା ହେଉଛି ଦେବଭୂମି, ତେଣୁ ଯେତେବେଳେ ଭାରତ ଉପରେ ବିପଦ ଆସିବ, ଦେବାଦେବୀମାନେ ମଧ୍ୟ ଆସିବେ ଭାରତକୁ ବଞ୍ଚାଇବା ପାଇଁ। ଏଇଟା ସତ କଥା, କାରଣ ଆଗରୁ ମଧ୍ୟ ହେଇଛି, ପରମାଣୁ ବୋମାର ଆଟାକ୍ ହେଇନି ବୋଲି ଆପଣ କହିପାରିବେନି। ଚେଷ୍ଟା ହେଇଛି, କିନ୍ତୁ ସକ୍ସେସଫୁଲ୍ ହେଇଛନ୍ତି କି, ହେଇନାହାନ୍ତି ନା।
ତେଣୁ ଭାରତଟା ହେଉଛି ଦେବଭୂମି, ତେଣୁ ୟାକୁ ପ୍ରୋଟେକ୍ଟ କରିବା ପାଇଁ ଯାଇକି ଯେତେବେଳେ ଧରନ୍ତୁ ଭାରତ ଏବେ ଧ୍ୱଂସ ହୋଇଯିବ, ଏତେ ସବୁ ଦେବାଳୟ ଅଛି, ସବୁ ଧ୍ୱଂସ ହେବ ନା ନାହିଁ? ତେଣୁ ଦେବତାମାନଙ୍କର ଯେଉଁ ସବୁ ଏଠୁ ପାଉଛନ୍ତି, ପୂଜା ପାଉଛନ୍ତି, ଶକ୍ତି ପାଉଛନ୍ତି, ସେମାନଙ୍କର ସବୁ ତ ପ୍ରୋବ୍ଲେମ୍ ହେବ ନା। ତେଣୁ ସେମାନେ ଆଉ କ'ଣ ଚୁପ୍ ହେଇକି ବସିବେ କି? ତେଣୁ ସବୁବେଳେ ଭାରତକୁ ଇନଡାଇରେକ୍ଟଲି ହଉ ଡାଇରେକ୍ଟଲି ହଉ ଦେବାଦେବୀମାନଙ୍କର ସପୋର୍ଟ ରହେ। ତେଣୁ ସବୁ ସିଦ୍ଧ ହୁଅନ୍ତୁ, ସାଧକ ହୁଅନ୍ତୁ, ଗୁରୁମାନେ ହୁଅନ୍ତୁ, ସେମାନେ ସବୁ ଜାଣିଛନ୍ତି, ସେମାନେ କୁହନ୍ତି ଯେ ଭାରତକୁ ଇନଡାଇରେକ୍ଟଲି ଏମାନଙ୍କର ସବୁ ସପୋର୍ଟ ରହୁଛି। କିନ୍ତୁ ଯଦି ଆମେ ପୃଥିବୀ ପୃଷ୍ଠରୁ ମ୍ୟାଟେରିଆଲିଷ୍ଟିକ୍ ପଏଣ୍ଟ ଅଫ୍ ଭ୍ୟୁରୁ ଦେଖିବା, ସପୋର୍ଟ ଥିଲେ ମଧ୍ୟ ଏବେକା ସିଚୁଏସନ୍ ଯେମିତି ସବୁ ହେଉଛି, ଆଗରୁ ସପୋର୍ଟ ଥାଇକି ମଧ୍ୟ ଆପଣ ଦେଖନ୍ତୁ ଭାରତ ଉପରେ ବ୍ରିଟିଶମାନଙ୍କର ଶାସନ ହେଇଥିଲା ନା ନାହିଁ? ତେଣୁ ଟେମ୍ପୋରାରିଲି ସବୁବେଳେ ପ୍ରୋବ୍ଲେମ୍ ଆସେ, ପରମାନେଣ୍ଟ ନୁହଁ ପ୍ରୋବ୍ଲେମ୍ ଗୁଡ଼ା, ଟେମ୍ପୋରାରିଲି କିନ୍ତୁ ଆସିବ। ଜିନିଷ ହେଉଛି ସେୟା। ତାପରେ ପୁଣି ଯେତେବେଳେ ସିଚୁଏସନ୍ ବହୁତ ୱର୍ଷ୍ଟ ହେବ, ଦେବାଦେବୀମାନେ ଆଜି ଯୁଦ୍ଧ ହେଇଗଲା, ଆଜି ଆସିକି ନେଇ ଅସ୍ତ୍ରଶସ୍ତ୍ର ଧରିକି ଆସିବେ ଲଢ଼ିବେ, ନାହିଁ, ଏମିତି ତ ହେବନି। ଏଇଟା ଗୋଟେ ଟାଇମ୍ ପିରିୟଡ଼ ଥାଏ, ଯେତେବେଳେ ପାପ ବହୁତ ବଢ଼େ, ସେତେବେଳେ ପାପ ବଢ଼ି ବଢ଼ି ଯେତେବେଳେ ବହୁତ ହେଇଯିବ, ସେତେବେଳେ ଭଗବାନମାନଙ୍କର ସବୁ ଅବତାର ହୁଏ, ସେତେବେଳେ ସବୁ ସେମାନେ ଆସନ୍ତି, ଶରୀର ଧରନ୍ତି। ସବୁ ତ ଦେବାଦେବୀମାନେ ଆସିବେନି, ଭଗବାନ ଯେତେବେଳେ ଦରକାର ପଡ଼େ ତାଙ୍କର ଅବତାର ହେବ, ତାଙ୍କ ସହିତ ତାଙ୍କ ପାର୍ଶ୍ୱଦ ଦେବାଦେବୀମାନେ ସବୁ ପ୍ରାୟ ଆସନ୍ତି, ଜନ୍ମ ନିଅନ୍ତି, ସେମାନେ ସବୁ ତାଙ୍କ କାମ କରନ୍ତି। ତେଣୁ ଆପଣ ଯେଉଁ ଶୁଣିଥିବେ ଯେଉଁ ଚୀନରେ ଭୂରିଶ୍ରବା ଅଛି, ସିଏ ଆଟାକ୍ କରିବେ, ସବୁ ଜିନିଷ ଆପଣ ଶୁଣିଥିବେ। ମହାଭାରତର ଓଡ଼ିଆ ଯୁଦ୍ଧ ବାକି ଅଛି, ତେଣୁ ସେଇଟା ତ ଅଲଗା କଥା। ଓଡ଼ିଆ ଯୁଦ୍ଧ ବାକି ଅଛି କି ହେଇଗଲାଣି ସେଇଟା ଅଲଗା କଥା, କିନ୍ତୁ ଏମିତି ସବୁ ଆପଣ ଶୁଣିଥିବେ। ତେଣୁ ସେସବୁ ଜିନିଷ, ତେଣୁ ସବୁ ଜେନେରାଲି କୁହାଯାଏ ଯେ ମାନେ ଭାରତ ଉପରେ ଦେବାଦେବୀମାନଙ୍କର ପ୍ରଭାବ ରହୁଛି, ତେଣୁ ସେଇଟା ମାନେ କିଛି ହେବନି, ସେଇଟା ସତ। ବଟ୍ କିନ୍ତୁ ଜିନିଷ ହେଉଛି ଯେ ଟେମ୍ପୋରାରୀ ତ ବହୁତ କିଛି ହେଇପାରେ ନା। ଟେମ୍ପୋରାରୀ ଯେମିତି ଆପଣ ଦେଖନ୍ତୁ 100-200 ବର୍ଷ ପାଇଁ ଭାରତ ଉପରେ ପୁଣି ଶାସନ କରିଥିଲେ ନା ନାହିଁ ବ୍ରିଟିଶମାନେ? ଭାରତ ଉପରେ ପୁଣି ଶାସନ କରିଥିଲେ ନା ନାହିଁ ମୋଗଲମାନେ? ସବୁ ଏସବୁ ଜିନିଷ କି ଆଫଗାନମାନେ କରିଥିଲେ ନା ନାହିଁ? ଶାସନ କରିଥିଲେ। ତ ସେତେବେଳେ କୁଆଡ଼େ ଯାଇଥିଲେ ଦେବାଦେବୀ? ଆମର ମହାପ୍ରଭୁଙ୍କୁ ନେଇକି ଜଳା ହେଇଥିଲା ନା ଜଳା ହେଇନଥିଲା? ପୋଡ଼ା ହେଇଥିଲା ନା ନାହିଁ? ମହାପ୍ରଭୁଙ୍କ ହାତ ଭଙ୍ଗା ହେଇଥିଲା ନା ନାହିଁ? ଜଗନ୍ନାଥଙ୍କର, ଜଗନ୍ନାଥ ଯାଇକି ଲୁଚିଥିଲେ ନା ନାହିଁ? ଏସବୁ ଜିନିଷ ମଧ୍ୟ ଅଛି। ତ ଏଇଟା କେମିତି ହେଇଥିଲା? କିନ୍ତୁ ଏଇଟା ପରମାନେଣ୍ଟ ନୁହଁ। ଜିନିଷ ହେଉଛି ସେୟା, ଆପଣ ଚାହିଁବେ ନଷ୍ଟ କରିଦେବା ପାଇଁ, ସେ ନଷ୍ଟ କରିପାରିବେନି। ହଁ, ଟେମ୍ପୋରାଲି ପ୍ରୋବ୍ଲେମ୍ ଆସିବ, ଠିକ୍ ସେଇଭଳିଆ। ତେଣୁ ମୁଁ ଭାବୁଛି ଠିକ୍ ସେଇଭଳିଆ ଟେମ୍ପୋରାଲି ହଉ ପଛକେ ମହାପୁରୁଷ ଲେଖିଛନ୍ତି, ମାନେ ଭାରତ ଉପରେ ଯଦି ଆମେ ଏଟାକୁ ଇନଡାଇରେକ୍ଟଲି ନେବା, ଆମେ ବି ଆଉ କେଉଁଠି ହେଇପାରେ କି ପୃଥିବୀ ଉପରେ ଯାହା ବି ହଉ। ଯଦି ଡାଇରେକ୍ଟଲି ୱାର୍ଡ଼ ବାଇ ୱାର୍ଡ଼ ନେବା ଲେଖାର ମିନିଂ ହିସାବରେ, ତ ଭାରତ ଉପରେ ରୁଷିଆ ଶାସନ ହେବ। ତେଣୁ ମୋର ଆନାଲିସିସ୍ ଏଇଟାକୁ ଯଦି ଆମେ ଯୋଡ଼ିବା, ଆମେ ଯଦି ଡଟ୍ ଗୁଡ଼ାକୁ କନେକ୍ଟ କରିବା, ଆମେ ବହୁତ ଜିନିଷର ଆନ୍ସର୍ ପାଇବା। ତେଣୁ ଏଇ ସିଚୁଏସନ୍ ଯେତେବେଳେ ହେବ, ଏଥିରୁ କ'ଣ ଜଣାପଡ଼ୁଛି, ମାନେ ଭାରତ ଯେଉଁ ଟିମ୍ରେ ରହିବ, ସେଇ ଟିମ୍ଟା ହାରିଯିବ, କି ସେଇ ଟିମ୍ଟା ହାରୁ ନ ହାରୁ ଭାରତ ଆଟଲିଷ୍ଟ ହାରିବ, ଭାରତ ଉପରେ ପ୍ରୋବ୍ଲେମ୍ ପଡ଼ିବ। ତେଣୁ ଭାରତ ଉପରେ ଯେତେବେଳେ ପ୍ରୋବ୍ଲେମ୍ ପଡ଼ିବ, ଏଇଥିରେ ଏସବୁ ଜିନିଷ ବି ଲେଖା ହେଇଛି। ଆଉ କେତେଗୁଡ଼ା ପୁସ୍ତକରେ ଲେଖା ହେଇଛି, ସେ ଅଲଗା ମହାପୁରୁଷ କହିଛନ୍ତି, ମହାପୁରୁଷ ଅଚ୍ୟୁତାନନ୍ଦ ନୁହଁ। ମୁଁ ମହାପୁରୁଷ ଅଚ୍ୟୁତାନନ୍ଦଙ୍କର ବେଶୀ ପ୍ରାୟୋରିଟି ଦିଏ। କାହିଁକି ନା ଯେଉଁ ପଞ୍ଚସଂଜ୍ଞାକ ଭିତରେ ତାଙ୍କୁ କୁହାଯାଏ ଯେ ଆଗତ ଅନାଗତ ଅଚ୍ୟୁତ ଭଣେ। ତେଣୁ ଆଗତ ଅନାଗତ ଯେଉଁ ସିଦ୍ଧିଟା, ସେଇଟା ମହାପୁରୁଷଙ୍କ ପାଖରେ ଥିଲା। ଅନ୍ୟ ମହାପୁରୁଷମାନେ ବି ଆଗତ ଅନାଗତ ଜାଣିପାରିବେ, ଯୋଗ ମାର୍ଗରେ ବସିଲେ ଜାଣିପାରିବେ, ଆପଣ ଆଗତ ଅନାଗତଟା ଜାଣିପାରିବେ। କିନ୍ତୁ ଏଇ ଯେଉଁ ସିଦ୍ଧିଟା, ମାନେ ତ୍ରିକାଳ ଦର୍ଶନର ଯେଉଁ ସିଦ୍ଧିଟା, ଏଇଟା ମହାପୁରୁଷ ସାଧନା କରିଥିଲେ। ତେଣୁ ମହାପୁରୁଷଙ୍କର ଏଇଟାକୁ ମୁଁ ଟିକେ ପ୍ରାୟୋରିଟି ଦିଏ। ଅଲଗା ଯାହା ମାନେ ଲେଖିଛନ୍ତି ସେଇଟାକୁ କମ୍ପେୟାର କରେ, ମହାପୁରୁଷଙ୍କ ଲେଖା ସହିତ ଟାଲି କରିକି ମ୍ୟାଚ୍ କରୁଛି ନ କରୁଛି, ସେ ଅନୁସାରେ ଇଏ କରେ। ତ ସେଇ ହିସାବରେ ଦେଖିବାକୁ ଗଲେ ଅଲଗା ମାନେ ମହାପୁରୁଷମାନେ ବି ଲେଖିଛନ୍ତି ଅଲଗା ପୁସ୍ତକମାନଙ୍କରେ। ଏଇଟାକୁ ନେଇକି ଆଗକୁ ମଧ୍ୟ ଚର୍ଚ୍ଚା କରିବା ଯେ କ'ଣ ଆମେ ସତରେ ସବୁ ପୁସ୍ତକକୁ ସତ ବୋଲି ମାନି ନେଇପାରିବା କି? ସେଥିରେ କିଛି ଇଣ୍ଟରପୋଲେସନ୍ ହେଇଛି ନା ନାହିଁ? ଏଇଟା ବି ଜଣେ ଭାଇ କ୍ୱେଶ୍ଚିନ୍ କରିଥିଲେ, ସେଇ ଉପରେ ଡିସ୍କସନ୍ କରିବା ଆଗକୁ ଅଲଗା କୌଣସି ଭିଡ଼ିଓରେ। ତ ସିଏ ସବୁ ଜିନିଷ ଲେଖିଛନ୍ତି ଯେ ପାକିସ୍ତାନ ନିଜର ଭୁଲ ମାନିବ କି ନିଜେ ହାର ମାନିବ, ଆସିକି ମିଶିବ। ହଁ, ଅବଭିୟସ୍ଲି ଏବେ ଜଣାପଡ଼ୁଛି ଏମିତି ହେଇପାରେ। ଶ୍ରୀଲଙ୍କା ସିଚୁଏସନ୍ ଯେମିତି, ପାକିସ୍ତାନ ସିଚୁଏସନ୍ ଯେମିତି, ସେମାନେ ନିଜେ ସର୍ଭାଇଭ୍ କରିବା, ଇକୋନୋମିକାଲି ସଷ୍ଟେନ୍ କରିବା ପସିବଲ୍ ହେଉନି। ତେଣୁ ମେ ବି ତାଙ୍କ ମୁଣ୍ଡରେ ଯଦି ବୁଦ୍ଧି ଆସିବ, ସେମାନେ ଚାହିଁବେ, ଚେଷ୍ଟା କରିବେ ଭାରତ ସହିତ ମିଶିବା ପାଇଁ। ଯଦି ଅହଙ୍କାରକୁ ଧରିକି ବସିବେ, ଦମ୍ଭକୁ ଧରିକି ବସିବେ, ଏମିତି ହେଉଥିବ। ତ ସେଇଟା ବି ଗୋଟେ ସ୍କେନାରିଓ ଅଛି, ଯେଉଁ ସ୍କେନାରିଓରେ ସିଏ ପାକିସ୍ତାନ ନିଜ ଯୁଦ୍ଧ କରିବ, ଭୁଲ ବୁଝି ଜାଣିପାରିବନି, କିନ୍ତୁ ଆସିକି ଭାରତରେ ମିଶିବ। ସେଇଟା ମିଶୁ, ଭାରତ ସହିତ ମିଶି ଗଲେ ମଧ୍ୟ ଶାସନ ତ ରୁଷିଆର ହେବ। ଏଇଟା ଦୁଇଟା ଜିନିଷ ଅଛି। ଆଇଦର ରୁଷିଆର ଶାସନ ଆଗରୁ ହେଇଯାଇଛି, ଯାହା ବି ମହାପୁରୁଷ ଲେଖିଛନ୍ତି ସେଇଟାକୁ ଆମେ ଏମିତି ଆନାଲିସିସ୍ କରିବା, ଆଇଦର ସେଇଟା ହେଇଯାଇଛି କିମ୍ବା ହେବ। ଆମେ ଯଦି ହିଷ୍ଟ୍ରି ଦେଖିବା, ହିଷ୍ଟ୍ରି ହିସାବରେ ତ ଏଇଟା ହେଇନି କେବେ। ଏମିତି କେବେ ହେଇଛି ଯେ ଭାରତରେ ମିସାଇଲ୍ସ ଗୁଡ଼ା ସବୁ ଆସିକି ପଡ଼ିଛି, ଇଏ ହେଇଛି, ତାପରେ ରୁଷିଆ ଜିତିଛି, ଏମିତି ତ ହେଇନି। ତାପରେ ଆଉ ଗୋଟେ ଜିନିଷ, ଯେହେତୁ ଏଇଟା ହେଇନି, ଆମେ ଆଶା କରୁଛେ ଯେ ଏକ୍ସପେକ୍ଟ କରୁଛେ ଏ ଜିନିଷଟା ଆଗକୁ ହେବ ବୋଲି। ତେଣୁ ଏଇଟା କେବେ ହେଇପାରେ, ଯଦି ଏମିତି ଥାର୍ଡ଼ ୱାର୍ଲଡ଼ ୱାର୍ ଟାଇପ୍ର ସିଚୁଏସନ୍ ହେବ, ସେତେବେଳେ ଯାଇକି ଏମିତି ପସିବଲ୍ ହେବ। ଆଉ ଯେତେବେଳେ ସେଇଟା ହେବ, ଆପଣ ଗୋଟେ ଜିନିଷ ପୁଣି ଆନାଲିସିସ୍ କରନ୍ତୁ, ରୁଷିଆ ଜିତିବାର ଚାନ୍ସେସ୍ କାହିଁକି ନା ଭାରତର ମ୍ୟାକ୍ସିମମ୍ ୱେପନ୍ସ ଗୁଡ଼ା କିଏ ଦେଇଛି? ରୁଷିଆ ଦେଇଛି।
ଭାରତର ମ୍ୟାକ୍ସିମମ୍ ୱେପନ୍ ସପ୍ଲାଏର କିଏ? ରଷିଆ। ରଷିଆ ସେତେବେଳେ ୱେପନ୍ ଆଉ ସପ୍ଲାଏ କରିବନି ଯେତେବେଳେ ସେମାନେ ଡିଫରେଣ୍ଟ ଟିମ୍ରେ ରହିଯିବେ। ରଷିଆ ସେତେବେଳେ ୱେପନ୍ ସପ୍ଲାଏ କରିବନି। ରଷିଆ ସେତେବେଳେ ଏନର୍ଜି ସପ୍ଲାଏ କରିବନି। ଚାଇନା ସେତେବେଳେ ତାର ସବୁ ଯେଉଁ ଯନ୍ତ୍ରପାତି ଯେଉଁ ଟେକ୍ନୋଲୋଜି ବା ଯାହା ସବୁ ହାର୍ଡ଼ୱେର୍ ଇଲେକ୍ଟ୍ରୋନିକ୍ସ ସପ୍ଲାଏ କରିବନି। ଇଣ୍ଡିଆ ଆଣିବ କେଉଁଠୁ? ୟୁଏସ୍ ସବୁ ସପ୍ଲାଏ କରିପାରିବନି। ଆଉ ଏମିତି ସିଚୁଏସନ୍ ଯେତେବେଳେ ହେବ ତାଇୱାନ ମଧ୍ୟ ଚାଲିଥିବ ନେଇଯାଇଥିବ, କିଏ ପ୍ରୋଭାଇଡ଼ କରିବ ଇଣ୍ଡିଆକୁ? ୱେପନ୍ସ କିଏ ପ୍ରୋଭାଇଡ଼ କରିବ? ଇଣ୍ଡିଆ ନିଜେ କ'ଣ ବନେଇବ? ଖାଲି ବନ୍ଧୁକ, ଯେଉଁଟା ଏବେ ୟୁପିରେ ଯେଉଁ ଫ୍ୟାକ୍ଟ୍ରି ବନେଇକି ବନ୍ଧୁକ ବନେଇବା ଷ୍ଟାର୍ଟ ହେଇଛି, ସେଗୁଡ଼ାକୁ ନେଇ କ'ଣ ଜିତିପାରିବ? ସେଟା ତ ଜିତିପାରିବନି। ତାପରେ ଡିଫେନ୍ସ ସିଷ୍ଟମ୍, ରଷିଆ ପାଖରେ ନିଜର S-500 ଡିଫେନ୍ସ ସିଷ୍ଟମ୍ ଅଛି, S-400 ଡିଫେନ୍ସ ସିଷ୍ଟମ୍ ଅଛି। ଇଣ୍ଡିଆ ପାଖରେ 3-4ଟା ଏବେ କିଣିକି ଆଣିଛି। ତେଣୁ ଯେତେବେଳେ ମିସାଇଲ୍ ଆଟାକ୍ ହେବ, 100ଟା ମିସାଇଲ୍ ଏକାଥରକେ ଆଟାକ୍ ହେବ, କେତେଟାକୁ ଇଏ ପ୍ରୋଟେକ୍ଟ କରିବ? ଇଣ୍ଡିଆ ତ ଛୋଟ ଜାଗା ନୁହଁ ଯେ ଏମାନେ ଗୋଟେ ପାକିସ୍ତାନ ପାଇଁ ପୋଜିସନ୍ ନେଇକି ରଖିଲେ, ଗୋଟେ ଚାଇନା ପାଇଁ ପୋଜିସନ୍ ନେଇକି ରଖିଲେ, ଦୁଇଟା ଯେଉଁ S-400 ଆଣିଛନ୍ତି। ତେଣୁ ପଏଣ୍ଟ ହେଉଛି ଏହା, ରଷିଆ ଉପରେ ମିଲିଟାରୀ ଡିପେଣ୍ଡେଣ୍ଟ ସେତିକି। ଯୁଦ୍ଧ ଟାଇମ୍ରେ ଯେତେବେଳେ ରଷିଆ ଏଗେନଷ୍ଟ ହେଇଯିବ, ତାକୁ ମିଲିଟାରୀ ସପୋର୍ଟ କିଏ ଦେବ? ଆଉ ରହିଲା ଆମେରିକା ଦେବ। ଯଦି ଆମେରିକା ଦେବ, ଆମେରିକା ତ ନିଜେ ସେତେବେଳେ ଯୁଦ୍ଧ ଲଢ଼ୁଥିବ। ତେଣୁ ଆମେରିକା ଯଦି ଦେବ, ଆମେରିକା ପହଞ୍ଚିବାକୁ ଚେଷ୍ଟା କରିବ। ଆପଣ ଭାବନ୍ତୁ ଲଜିଷ୍ଟିକ୍ସ କେତେ ଅସୁବିଧା, କେତେ ବାଟ ପରେ ଯାଇକି ଆସିବ। ଆଉ ଇଣ୍ଡିଆର କ୍ଲୋଜେଷ୍ଟ ରେଞ୍ଜରେ ଯେଉଁମାନେ ଅଛନ୍ତି ସବୁଗୁଡ଼ା ଏନିମି। ଇଣ୍ଡିଆକୁ ଘେରିକି ରହିଛନ୍ତି ଏନିମି, ସେ ତ ଜିନିଷ ଆସିବା ପାଇଁ ବି ଦେବେନି। ଇଣ୍ଡିଆକୁ ମିଳିବ କେଉଁଠି ଜିନିଷ? ଆପଣ ଭାବନ୍ତୁ, ଇଣ୍ଡିଆକୁ ଧର ଆମେରିକା ପଠାଇବା ପାଇଁ ଚାହିଁବ, ଗୋଟେ ତାର ଥାର୍ଡ଼ ଡିଫେନ୍ସ ସିଷ୍ଟମ୍, ଯଦି ସେଟା ପଠାଇବା ପାଇଁ ଚାହିଁବ, ସେ ତ ଏରୋପ୍ଲେନ୍ ପଠାଇବ, ନହେଲେ ଜାହାଜରେ ପଠାଇବ ନା। ତେଣୁ ଏରୋପ୍ଲେନ୍ ଜାହାଜ ତ ଆସି ହିଁ ପାରିବନି ଇଣ୍ଡିଆକୁ, ଏମାନେ ତ ଜଗିବେ। କାରଣ ଇଣ୍ଡିଆର ନିଜର ଏତେ ଡିଫେନ୍ସ ପାୱାର ନାହିଁ। ପ୍ଲସ୍ ଇଣ୍ଡିଆକୁ ଘେରିକି ରହୁଛନ୍ତି ଏପଟେ ପାକିସ୍ତାନ, ଏପଟେ ରହିଲା ଚାଇନା, ସେପଟେ ତାର ଚାଇନାର ଆଲାଏଡ୍ କଣ୍ଟ୍ରି ଗୁଡ଼ା ସବୁ ରହିଲେ, ତଳେ ପୁରା ଓସନଟା ରହିଲା। ଶ୍ରୀଲଙ୍କାର ସିଚୁଏସନ୍ କ'ଣ ହେବ ଜଣା ନାହିଁ। ସେଠି ତ ଗୋଟେ ବେସ୍ ଅଲରେଡ଼ି ବନେଇ ନେଇଛି, ଚାଇନା ତ ଅଲରେଡ଼ି ବେସ୍ ବନେଇ ଦେଇଛି ସେଇଠି। ଆଉ ଏମିତି ଅଲଗା ସବୁ ସାଉଥ୍ ଚାଇନା ସିରେ ସେ ତ ଚଲେଇଛି, ତାର କେମିତି ଆସିବ କେମିତି? ତେଣୁ ଆପଣ ଭାବନ୍ତୁ, ତେଣୁ ଚାଇନାର ଯେଉଁ ଆଉ ରଷିଆ ଉପରେ ଇଣ୍ଡିଆର ଯେଉଁ ରିଲାଏନ୍ସ ଅଛି, ଡିପେଣ୍ଡେନ୍ସି ଅଛି, ଯେତେବେଳେ ଯୁଦ୍ଧ ହେବ ସେତେବେଳେ କେମିତି ହେବ? ତେଣୁ ଅବଭିୟସ୍ ଏସବୁ ଜିନିଷକୁ ଆନାଲିସିସ୍ କରିବେ ଇଣ୍ଡିଆ ବାଲା। ତେଣୁ ସେମାନେ ଚେଷ୍ଟା କରିବେ ଯୁଦ୍ଧରେ ପଶିବେନି, ଇଏ ହେବେନି, ସେ ନ୍ୟୁଟ୍ରାଲ୍ ରହିବେ, ଇଏ ରହିବେ। କିନ୍ତୁ କେତେ ଦିନ ଏଗୁଡ଼ା ସବୁ ଚାଲିବ? ସିଚୁଏସନ୍ ଯେତେବେଳେ ଅସୁବିଧା ହେବ, ନିଜ ଉପରକୁ ଆସିବ, ସମସ୍ତଙ୍କୁ ନିଜ ପାଇଁ ଫାଇଟ୍ କରିବାକୁ ପଡ଼ିବ। ଏଇଟା ସାଧାରଣ କଥା, ଏଇଟା ସବୁ ହ୍ୟୁମାନ୍ ନେଚର୍, ଏଇଟା କଣ୍ଟ୍ରିର ବି ନେଚର୍। ତେଣୁ ଏମିତିଆ ପରିବେଶରେ ଇଣ୍ଡିଆର ହାରିବାର ଚାନ୍ସେସ୍ ଅଧିକ ରହୁଛି। ଆମେ ଭାବୁଛେ ଭାରତ ହିସାବରେ ଆମେ ଭାବୁଛେ ନାଇଁ ଇଣ୍ଡିଆ ଜିତିବ, ଭାରତ ଜିତିବ। ଏଇଟା ସବୁ କଣ୍ଟ୍ରି ଲୋକ ଭାବନ୍ତି, ସବୁ ଦେଶପ୍ରେମୀ, ସବୁ ନ୍ୟାସନାଲିଷ୍ଟିକ୍, ସବୁ ପ୍ୟାଟ୍ରିଅଟ୍ ଦେଶପ୍ରେମୀ ମାନେ ଭାବନ୍ତି, ସେଇଥିପାଇଁ ଚେଷ୍ଟା ବି କରନ୍ତି। କିନ୍ତୁ ଯଦି ଆମେ ଆକ୍ଚୁଆଲି ଦେଖିବା ଇନ୍ ଟର୍ମସ୍ ଅଫ୍ ଇକୋନୋମି, ଫାୟାର ପାୱାର ଆଣ୍ଡ ଅଲ୍ ଦିସ୍ ଥିଙ୍ଗସ୍, ଇଣ୍ଡିଆ ସରାଉଣ୍ଡେଡ୍ ବାଇ ଏନିମିଜ୍, ଇଣ୍ଡିଆ ଡିପେଣ୍ଡେଣ୍ଟ ଅନ୍ ଏନିମି ଷ୍ଟେଟ୍ସ ଟୁ means bring its power and bring its energy and fire power। ଏମିତି ସେଟା ହେବ କ'ଣ? ତେଣୁ ଯଦି ଆମେ ଦେଖିବା, ଇଣ୍ଡିଆ ମେ ବି ଯୁଦ୍ଧରେ ବହୁତ ଏପଟ ସେପଟ ହୁଏ, କହିହେବନି କିଏ ଜିତିବ କିଏ ହାରିବ। କିନ୍ତୁ ଏଠି ଆମେ ମହାପୁରୁଷଙ୍କର ଭବିଷ୍ୟବାଣୀକୁ ଇନଭୋକ୍ କରିବା। ସିଏ ଭବିଷ୍ୟ ବାର୍ତ୍ତା ଦେଇଛନ୍ତି ଯେ ରୁଷିଆ ଶାସନ ହେବ। ତେଣୁ ରୁଷିଆ ଶାସନ କେମିତି ହେଇପାରେ? ଆଇଦର ଗୋଟେ ସନ୍ଧି ହେବ, ଇଣ୍ଡିଆ ଭିତରେ ଆଉ ରଷିଆ ଭିତରେ ଗୋଟେ ସନ୍ଧି ହେବ, ସେଇଥିପାଇଁ ରଷିଆ ଶାସନ ହେବ। କି ରଷିଆ ଶାସନ ହେବ ମାନେ କ'ଣ? ଇଣ୍ଡିଆ ଗଭର୍ଣ୍ଣମେଣ୍ଟ ଫେଲ୍ ହେବ। ଆଉ କ'ଣ? ଇଣ୍ଡିଆନ୍ ଗଭର୍ଣ୍ଣମେଣ୍ଟ ଫେଲ୍ ହେବ। ଇଣ୍ଡିଆନ୍ ଗଭର୍ଣ୍ଣମେଣ୍ଟ ମେ ବି ଡିସଫଙ୍କସନାଲ୍ ହେଇଯିବ। ଯେମିତି ଏବେ ଶ୍ରୀଲଙ୍କାରେ ଗୋଟେ ଡିସଫଙ୍କସନାଲ୍ ଗଭର୍ଣ୍ଣମେଣ୍ଟ ହେଇଯାଇଛି, ଗଭର୍ଣ୍ଣମେଣ୍ଟ ହିଁ ନାହିଁ, ଗଭର୍ଣ୍ଣମେଣ୍ଟ ଫର୍ମ କରିବାକୁ ଚେଷ୍ଟା କରୁଛନ୍ତି, ବହୁତ ପ୍ରୋବ୍ଲେମ୍ ହେଇଛି, କିଏ ଗୋଟେ ଦେଶ ଛାଡ଼ିକି ପଳେଇଲାଣି। ସେମିତି ସିଚୁଏସନ୍ କିଛି ଗୋଟେ ଆନାର୍କି ଟାଇପ୍ର ସିଚୁଏସନ୍ ହେଇଯିବ, ଅରାଜକତା ସିଚୁଏସନ୍ ହେଇଯିବ। ସେଇ ଟାଇମ୍ରେ ମେ ବି ଯେମିତି ଇଣ୍ଡିଆ ଉପରେ ବ୍ରିଟିଶ ବାଲା ତାଙ୍କର ବେପାର ଜାଲ ଫେଲେଇକି ଆଣିକି ନିଜକୁ ଶାସନ କରୁଥିଲେ। କ'ଣ ରାଜା ମହାରାଜା ନଥିଲେ କି? ଥିଲେ। ବ୍ରିଟିଶ ଅମଳରେ ମଧ୍ୟ ଇଣ୍ଡିଆରେ ରାଜା ମହାରାଜା ମାନେ ସବୁ ଥିଲେ ରାଜ୍ୟରେ, କିନ୍ତୁ ଶାସନ ହେଉଥିଲା କାହାର? ବ୍ରିଟିଶ ମାନଙ୍କର, ସେମାନେ କଣ୍ଟ୍ରୋଲ କରୁଥିଲେ। ଠିକ୍ ସେମିତି ହେଇପାରେ ଇଣ୍ଡିଆରେ ଯେଉଁ ବି ଡିସଫଙ୍କସନାଲ୍ ଗଭର୍ଣ୍ଣମେଣ୍ଟ ଥିବ, ସେଇଟାକୁ ଭାଙ୍ଗିକି ଏମାନେ ନିଜର ଯେମିତି ପାର୍ଷଦ ରଖିକି ଚଲାନ୍ତି, ସେମିତି ଚଲେଇବେ ମେ ବି, କ'ଣ ହେଇପାରେ। କିନ୍ତୁ ୟା ମାନେ କ'ଣ ହେଉଛି? ଟେମ୍ପୋରାରିଲି ହେଉ ପଛକେ ରୁଷିଆ ଶାସନ ହେବ। ଏଇଟା ଯଦି ଆଗରୁ ହେଇନାହିଁ ହିଷ୍ଟ୍ରିରେ, ପ୍ରି ହିଷ୍ଟ୍ରି ଯଦି ଦେଖିବା 1500 ମସିହା ପୂର୍ବରୁ ଯଦି ହେଇଥିବ ଅଲଗା କଥା। କିନ୍ତୁ ସେତେବେଳେ ତ ଲୁହା ଖଣ୍ଡ ଉଡ଼ିଲା ଭଳିଆ ତ ସିଚୁଏସନ୍ ନଥିଲା। ସେଇଟା ତ କେବଳ ଏଇ ମଡ଼ର୍ଣ୍ଣ ଡେରେ ହେଇପାରିବ, 1900 ମସିହା ପରଠୁ ହେଇପାରିବ ଯଦି ଆମେ ଭାବିବା ବେଷ୍ଟ କେସ୍ ସ୍କିନାରିଓ ନେଇକି। କିନ୍ତୁ 1900 ବେଳକୁ ବି ମଧ୍ୟ ଏତେ କ୍ଷେପଣାସ୍ତ୍ର ସବୁ ନଥିଲା, ମିସାଇଲ୍ ସେକା ସବୁ ନଥିଲା। କିନ୍ତୁ ଯଦି ଆମେ ଦେଖିବା କରେଣ୍ଟ ପ୍ରେଜେଣ୍ଟ କଣ୍ଟେକ୍ସଟରେ ଭାରତରେ ଲୁହା ଖଣ୍ଡ ଉଡ଼ିବାର ମିନିଂ
ମାନେ ଖାପ ଖାଉଛି। ଆଉ ରୁଷିଆ ଶାସନ ଆଗରୁ ଭାରତ ଉପରେ କେବେ ହେଇନି, ଆଗକୁ ମେ ବି ହେଇପାରେ ବୋଲି ଲାଗୁଛି। ମଝିରେ ହେଇଥିଲା, ମଝିରେ ରୁଷିଆ ଚେଷ୍ଟା କରୁଥିଲା ସେଇଆ ନା, ଯଦି ସେଇଟାକୁ ଆମେ ମିନିଂ କରିବା ଆମେ ବି ଅଲଗା ହେଇପାରେ। କାରଣ ରଷିଆ ମଝିରେ ଯେତେବେଳେ ଇନ୍ଦିରା ଗାନ୍ଧୀର ଗଭର୍ଣ୍ଣମେଣ୍ଟ ଥିଲା ସେତେବେଳେ ରଷିଆ କେଜିବି ଦ୍ୱାରା ଇନଫ୍ଲୁଏନ୍ସ କରିକି ଇଣ୍ଡିଆ ଗଭର୍ଣ୍ଣମେଣ୍ଟକୁ ଟ୍ରାଏ କରିବା ପାଇଁ ଚାହୁଁଥିଲା ନା, କିନ୍ତୁ ସେତେବେଳେ ତ ଏତେ ମାନେ କହିହେବନି ଯେ ତାର ଶାସନ ଥିଲା ବୋଲି। ଆଉ ସେତେବେଳେ ତ ସେମିତି କିଛି ଇଏ ନଥିଲା। ହଁ, ତା ପୂର୍ବର ଯେଉଁ ଲାଇନ୍ଟା, ପୂର୍ବ ପଶ୍ଚିମ ଯେ ରଙ୍ଗବର୍ଣ୍ଣ ହେବ ଗିରିମାଳା ଚମକିବ, ଏଇ ୱାର୍ଡ଼ଟାକୁ ଯଦି ଆମେ ଦେଖିବା, ଏଗୁଡ଼ା ଦେଖିବାଟା ମାନେ ପୁରା ମିନ୍ କରୁଛି ଯେ ଜ୍ୱଳନ୍ତ ହିସାବରେ ଯେ ଏସବୁ ଆଟାକ୍ ଫାଟାକ୍ ହେବ, ବିସ୍ଫୋଟ ହେବ, ପୂର୍ବ ପଶ୍ଚିମ ଯେ ରଙ୍ଗବର୍ଣ୍ଣ ହେଇଯିବ, ମାନେ ଏସବୁ ମିସାଇଲ୍ ଆଟାକ୍ ଫିସାଇଲ୍ ଆଟାକ୍ ହେଲେ ଯେମିତି ସବୁ ଲାଲ ପଡ଼ିଯାଏ ଆକାଶ, ସେଇଭଳିଆ କିଛି ଗୋଟେ ହେବ। ଆଉ ଗିରିମାଳା ଚମକିବ, ଗିରିମାଳା ଚମକିବ ମାନେ ବିସ୍ଫୋଟ ବହୁତ ଧରଣର ହେବ, ବହୁତ ମେ ବି ମାଉଣ୍ଟେନ୍ ହେଲା କି ଯାହା ହେଲା ସେଇଟାକରେ ସବୁ ବମ୍ ଫମ୍ ପଡ଼ିବ, ଏସବୁ ଜିନିଷ ହେବ। ଆଉ ଗୋଟେ ନ୍ୟୁକ୍ଲିୟର ବମ୍ ପଡ଼ିବ ଯଦି, କି ଗୋଟେ ଅଲଗା ଡିଫରେଣ୍ଟ ବମ୍ ପଡ଼ିଲେ ବି ତ ଏମିତି ସବୁ ଚମକିବ ନା। ତେଣୁ ଭାରି ମାନେ ଭୟଙ୍କର, ଇମାଜିନ୍ କରିବା ବହୁତ ଭୟଙ୍କର ଜିନିଷ। ଯାହା ଯେମିତି ହେବା କଥା ହେବ, ଏବେ ହେବ କି କେବେ ହେବ ସେଇଟାର ତ କିଛି ଟାଇମ୍ ଫ୍ରେମ୍ ଦେଇନାହାନ୍ତି ସେ, କିନ୍ତୁ ଲେଖା ହେଇଛି ନା ହେବ। ଆଉ ଆମେ ଯଦି କରେଣ୍ଟ ସିଚୁଏସନ୍କୁ ନେବା, ଆମେ ମାନେ ଭଗବାନଙ୍କୁ ଆଶା କରିବା, ପ୍ରାର୍ଥନା କରିବା ଯେଟା ସବୁ ନ ହେଉ ବୋଲି। କିନ୍ତୁ ଆଶା କଲେ ପ୍ରାର୍ଥନା କଲେ କ'ଣ ହେବ, ଭଗବାନ ତ ଅଧିକ ଜାଣିଛନ୍ତି, ସେ ଯେଉଁ ଟାଇମ୍ରେ ଯେଉଁଟା ହେବା କଥା ସେଇଟା କରେଇବେ। ଆମେ ପ୍ରାର୍ଥନା କରିପାରିବା, ଆଶା କରିପାରିବା, ସେ ଅଲଗା ଜିନିଷ। ତେଣୁ ଯଦି ଆମେ ଭିଡ଼ିଓଟା ବହୁତ ଲମ୍ବା ହେଇଗଲାଣି, ମେ ବି ଆପଣ ଶୁଣୁତେ ନ ଶୁଣୁତେ, କିନ୍ତୁ ଆହୁରି କିଛିଟା ଇନଫର୍ମେସନ୍ ଅଛି, ଏଇଟା ମୋତେ କହିବାକୁ ପଡ଼ିବ, ସେଇଥିପାଇଁ ମୁଁ କହୁଛି। ଯଦି ଆପଣମାନେ ଦେଖିବେ, ଭାବିବେ, ତ ଆଉ ଗୋଟେ କ୍ୱେଶ୍ଚିନ୍ ଆପଣଙ୍କୁ ଆନ୍ସର୍ ମିଳିବ ଏବେ, ଯେ ଜଗନ୍ନାଥଙ୍କୁ ରୁଷିଆ ନେବ, ତ ଯଦି ରୁଷିଆର ଶାସନ ହେଲା ଭାରତ ଉପରେ, ତାହେଲେ ସେ ଅବଭିୟସଲି ଜଗନ୍ନାଥଙ୍କୁ ନେବନି କି? ଆପଣ କହିବେ କେମିତି ନେବ? ଆରେ ରୁଷିଆରେ ଯଦି ଶାସନ ହେଲା, ରୁଷିଆରେ ଯେଉଁ ସବୁ ମାନେ ହିନ୍ଦୁମାନେ ରହିଲେ, କି ରୁଷିଆରେ ଯେଉଁମାନେ ସବୁ ରହିଲେ ଭାରତୀୟ ମାନେ କି ହିନ୍ଦୁ ଇଏରେ ରହିବେ, ଆଉ ଗୋଟେ ସ୍କିନାରେ ଆପଣ ଭାବନ୍ତୁ, ମେ ବି ଯଦି ଇଣ୍ଡିଆରେ ହିନ୍ଦୁ ପପୁଲେସନ୍ କମିଗଲା, ରଷିଆରେ ବହୁତ ହିନ୍ଦୁ ପପୁଲେସନ୍ଟା ଟିକେ ରହିଲା, ହିନ୍ଦୁ ଧର୍ମାବଲମ୍ବୀ ରହିଲେ, ରଷିଆର ଶାସନ ଚାଲୁଛି, ତ ରଷିଆର ଯେତେବେଳେ ଇଣ୍ଡିଆ ଉପରେ, ଯେତେବେଳେ ଭାରତ ମାନେ ଯେତେବେଳେ ବ୍ରିଟିଶର ଯେତେବେଳେ ଶାସନ ଚାଲୁଥିଲା ଇଣ୍ଡିଆ ଉପରେ, ଇଣ୍ଡିଆରୁ ଜିନିଷ ଗୁଡ଼ା ସେ ନେଇଯାଇକି ବ୍ରିଟିଶ ମ୍ୟୁଜିୟମ୍ରେ ରଖୁଥିଲେ ନା ରଖୁଥିଲେ? ଇଣ୍ଡିଆରୁ କୋହିନୂର ହୀରା ବି ନେଇଯାଇଥିଲେ ନା ନାହିଁ? ନେଇଯାଇଥିଲେ। ତ ଏମିତିଆ ଜିନିଷ, ଯେତେବେଳେ ହିନ୍ଦୁମାନେ ଯେତେବେଳେ ରଷିଆରେ ରହିବେ, ହିନ୍ଦୁମାନେ ଅବଭିୟସଲି ରଷିଆରେ ଅଛନ୍ତି, ସେମାନଙ୍କର ବହୁତ ମାନେ ଟେମ୍ପୁଲ୍ ଅଛି, ଇଏ ଅଛି, ସେମାନେ ବହୁତ ପାଳନ ବି କରନ୍ତି, ମାନନ୍ତି ବି। ତେଣୁ ଗୋଟେ ହିନ୍ଦୁ ଏଥନିକ୍ କମ୍ୟୁନିଟି ଅଛି ରଷିଆରେ। ତେଣୁ ମୁଁ ଗୋଟେ ଆନାଲିସିସ୍ କରୁଛି, ଗୋଟେ ସ୍କେନାରିଓ, ଯେତେବେଳେ ଭାରତ ଉପରେ ରଷିଆର ଶାସନ ହେବ, ସେତେବେଳେ ଭାରତରୁ ଜଗନ୍ନାଥଙ୍କୁ ନେଇଯାଇକି ସେମାନେ ରଷିଆରେ ରଖିବା ପାଇଁ ଚାହିଁବେ। କାରଣ ଆମେ ଏଠି କାହିଁ ରଖିବୁ, ଜଗନ୍ନାଥ ଆମର ବହୁତ ଆରାଧ୍ୟ ଦେବତା, କି ଜଗନ୍ନାଥ ଆମର ଇଏ, ଆମେ ତାଙ୍କୁ ନେଇକି ରୁଷିଆରେ ରଖିବୁ, ଏଠି ଆଉ କାହିଁକି ରଖିବୁ? କି ସେମାନେ କୌଣସି ବି କାରଣ ହେଉ ସେଇଟା ପ୍ରତି ଆକର୍ଷିତ ହୋଇକି ଯେ ନାଇଁ ଇଏ କିଛି ଗୋଟେ ଚମତ୍କାର ଶକ୍ତି, କି ଚମତ୍କାର ପ୍ରଭୁ, ତାଙ୍କୁ ନେବା କି କ'ଣ ଯାହା ବି ହେଉ। କାରଣ ରୁଷିଆର ଶାସନ ହେବ ଲେଖା ହେଇଛି ମାନେ ଅବଭିୟସଲି ରୁଷିଆ ଜିତିବ, ରୁଷିଆ କୌଣସି ନା କୌଣସି ଭାବରେ ଜିତିବ। ଏମିତି ଏଇଟା ଡିଫରେଣ୍ଟ ନାହିଁ ଯେ ରୁଷିଆ ଜିତିବନି, କି ରୁଷିଆ ଜିତିବା ପାଇଁ ଭଗବାନଙ୍କୁ ନେବ, ସେମିତି ନୁହଁ। ରୁଷିଆ ଜିତିବ, ଭଗବାନଙ୍କୁ ନେଇଯାଇକି ଜିତିବ କ'ଣ ଅଲଗା ଜିନିଷ। ତାପରେ ମୁଁ ଗୋଟେ ଜିନିଷ କହୁଛି, ଲକ୍ଷେ ମାଢ଼ ସ୍ୱର୍ଣ୍ଣ ଦେବ ବୋଲି ଲେଖା ହେଇଛି। ରୁଷିଆ ଆସିବ, ଲକ୍ଷେ ମାଢ଼ ସୁନା ପଣ୍ଡାମାନଙ୍କୁ ଦେବ। ତେଣୁ ସେ ଏଇଠି ମାନେ ସିଏ ଏଇଠି ଅପହରଣ କରିକି ନେଇଯାଉନି, ସେ ଏଇଠି ଏମିତି ନାହିଁ ଯେ ଅପହରଣ କରିକି ନେଇଯାଉଛି। ସିଏ ଆସିବ, ନେଗୋସିଏଟ୍ କରିବ, ପଣ୍ଡାମାନଙ୍କ ସହିତ ସେ ନେଗୋସିଏଟ୍ କରିବ। ରୁଷିଆର ଶାସନ ଚାଲିଛି ଭାରତରେ, ରୁଷିଆର ଭାରତ ଗୋଟେ ରୁଷିଆର ଗୋଟେ ଷ୍ଟେଟ୍ ଭଳିଆ ହେଇଯାଇଛି। ତେଣୁ ସିଏ ଆସିକି କହିବ ଆଚ୍ଛା ଏବେ ଜଗନ୍ନାଥଙ୍କୁ ଆମେ ନେବୁ, ରୁଷିଆରେ ପୂଜା କରିବୁ। ତ ଏଠି ତ ତୁମେ ଏତେ ଦିନ ପୂଜା କଲ, ଇଏ କଲ, ଏବେ ଆମେ ଚାହୁଁଛୁ ସେଠି ପୂଜା କରିବୁ, ଇଏ କରିବୁ, ସେଠି ଆମେ ରଖିବୁ ତାଙ୍କୁ ଭଲରେ, ଏଠି ନାହିଁ ଇଏ ନାହିଁ, ଏମିତି କିଛି ଗୋଟେ ନେଗୋସିଏଟ୍ କରିବେ। ଆଉ ନେଗୋସିଏଟ୍ କରିକି ସେ କହିବେ ଠିକ୍ ଅଛି, ଆମେ ତୁମକୁ ଏତେ ପଇସା ଦେବୁ, ତୁମେ ନିଅ, ପଇସା ନିଅ, ତୁମେ ଲକ୍ଷେ ମାଢ଼ ସୁନା ତାକୁ ଦିଆହେବ ପଣ୍ଡାମାନଙ୍କୁ, ସମସ୍ତଙ୍କୁ। ମାନେ ସେ ଖୁସି କରିକି ନେବା ପାଇଁ ଚାହୁଁଛି, ସେ ଏମିତି ନାହିଁ ଯେ ଆସିକି ଅପହରଣ କରିକି ବଳପୂର୍ବକ ନେବା ପାଇଁ ଚାହୁଁଛି, ନାଇଁ। ସେ ଅଲଗା ଲୋକ ଚାହିଁଥିବେ, ବଟ୍ ରଷିଆ ଯେତେବେଳେ ଆସୁଛି ଲକ୍ଷେ ମାଢ଼ ସ୍ୱର୍ଣ୍ଣ ଦେଇକି ସେ ନେବ ବୋଲି କହୁଛି। ତେଣୁ ଏଇଠି ଗୋଟେ ମାନେ ପ୍ରୋବ୍ଲେମେଟିକ୍ ଜିନିଷ ଅଛି, ଆନାଲିସିସ୍ କଲେ ସେଇଟା ଆମେ ବି ଫ୍ୟୁଚରରେ କହିବା, କାରଣ ଏଠି ସ୍କିନାରିଓ ବହୁତ ବନୁଛି। କିନ୍ତୁ ଗୋଟେ ମେଜର ସ୍କିନାରିଓ ହେଉଛି, ଆପଣ ବୁଝିବାକୁ ପଡ଼ିବ ଯେ ସିଏ କହୁଛନ୍ତି ଯେ ସେ ସମସ୍ତଙ୍କୁ ମାନେ ନେଗୋସିଏଟ୍ କରିକି ନେବ ବୋଲି ଚାହୁଁଛି। ତେଣୁ ଭାରତରେ ରୁଷିଆ ଶାସନ ଅଛି, ଏଇଟା ସେତେବେଳେ ପସିବୁଲ୍ ହେବ, ନହେଲେ ସିଏ ଆସିକି ନେଗୋସିଏଟ୍ କରିକି କାହିଁକି ନେବ? ଏବେକା ସିଚୁଏସନ୍ ଆପଣ କେବେ ଭାବିପାରିବେ କି ରଷିଆ ଆସିବ, ନେଗୋସିଏଟ୍ କରିବ, କହିବ ନାଇଁ ମୋତେ ଦେଇଦିଅ ଜଗନ୍ନାଥ? ଏଇଟା କେବେ ହେବ କି? ଯେତେବେଳେ ଜଣଙ୍କର ଶାସନ ଥିବ, ଲୋକ ସେତେବେଳେ ନେଗୋସିଏସନ୍ କରିବା ପାଇଁ ଆଜି ଚାହିଁବ, କିଏ କରିବା ପାଇଁ ଚାହିଁବ। ଏବେ ତ ଜଣେ ଆସିକି କହିବ ଆମେ ଦେବୁ, କହିବ ତୁ କିଏ କାହିଁ ନେବୁ, ଇଣ୍ଡିଆ ଗଭର୍ଣ୍ଣମେଣ୍ଟ ବି ପଳେଇ ଆସିବ, ତୁ କେମିତି ନେଇଯିବୁ? ଏଇଟା ହେଉଛି ଆମର ନ୍ୟାସନାଲ୍ ହେରିଟେଜ୍
लोक सब बाहर विद्रोह भी करेंगे किंतु जिनस हूँ जो भारत उपर रशियार शासन अलरेडी थी रशिया तले शासन करूँ सिचुएसन एमती थी जमी ब्रिटिश गवर्नमेंट टाइम ब्रिटिश मैंने जहाँ चाहूले करूँ हाँ लोक खुशी करेंगे कि कारण से तो सब बल प्रयोग कर ना लोक मानक खुशी भी करके नौले कि खुशी सांत्वना देकी से भी चाहते अनरेस्ट हो तेणु मे भी किसी गोटे नेगोसीएट करके लक्षे शून्य देकी या नापी चाहिए तो जो नापी चाहिए तेणु से केत माने चेष्टा करेंगे जे हाँ ठीक अच्छे नवा तो नहीं कि रशिया रखा कारण हिंदू कम्युनिटी जो बढ़ी से चाहिए स्वाभाविक हम तेणु मे भी से चाहिए ने बोली तापर आ गोटे जिन आसो क्वेश्चन आसो जे एमती स्किनारो हो पारे यहाँ मुझे हम बोली नहीं कारण या पछर आहरी बहुत रिजन अच्छी मुझे कहूनी अलग पॉइंटर सब अच्छी ये गोटे स्किनारो जस्ट मुझे आपको दूसरी जेहतु क्वेश्चन करते केतेजन जे छतिया बट कथा सब कौन हम बोली कौन नहीं तेणु मत लगुच मे भी सेमती स्किनारो यहाँ हबार पसिबिलिटा अधिक कारण महापुरुष कहते रुषिया शासन कर रशिया लक्षे माड़ स्वर्ण देकी नब एमती ना बलपूर्वक नब जिते रुषियार शासन थी से टाइम हम पसिबल अदरवाइज पसिबल नुह ना से कहीं नेगोसीएट करने जीव तो एमती करके से नापी चाहिए तो जो नापी से चाहिए तो सही आम जो गोटे जिन भावा तो ये आप देखु गोटे क्वेश्चन आसूँ सी नब से एरोप्लेन फेरोप्लेन कहीं नबनी से एरोप्लेन हेकार कहीं न नब से ट्रेन हेकार कहीं नब तो महापुरुष तो देखते ट्रेन से नब कहीं कौन हो पारे से सिचुएसन को लेकिन मे भी किसी गोटे रिजन थी आम जो सिंपल टर्म भावा से केमी नब ने से कौन आणिकी हेलिकप्टर नब कि हेलिकप्टर कौन आणिकी महापुरुष माने भगवान को नब कि सेमती ही नथिबो से हेलिकप्टर न नहीं कि एरोप्लेन नब धर एरोप्लेन हेटी कौट लैंड करिवो पुरी रे आसिकी जदि आसियो केवल माने आर्मी हेलिकप्टर गुड़ा ही आसपे आउ कौन आस कौन से हेलिकप्टर तो नहीं पार ना जगन्नाथ है बलभद्र सुभद्रा मूर्ति दारू ब्रह्म को कौन नहीं पार एमती ये तापर आउ गोटे जिनस नेले भी से उड़े कि नापे चाहिए मत लगुच ये कारण उड़े कि भगवान को नवाटा गोटे प्रकार ठीक नुह समुद्र पार करके उड़े कि नवाटा मे भी ठीक नुह तेणु जदि भी भगवान ट्रांसपोर्ट करती जाती जमी माने आमर जो दारू ब्रह्म आसे दारू ब्रह्म को आम कौन चाहिए एयरलिफ्ट करके आनीपारानी एयरलिफ्ट करके आनीपर कि एमती आसती जेनेराली सब एमती थाए जो आमर जो मैंने धर्मशास्त्र जानी जानी जे उड़ीकी समुद्र पार करके एमती विग्रह गुड़ा नवा में भी ठीक हेनी तो से मे भी एमाने किसी नेगोसीएट करेंगे जे ना ये नवा स्थल पथर नवा ट्रेन द्वारा ही करके नवा बोली कौन एमती किसी गोटे प्लानिंग करेंगे मे भी कि या भी हो पारे जे से सेठू स्थानांतरित तो करके इंडिया भितर ही कौट रखापी चाहिए पूरा रशिया को न नहीं कि मे भी पुरी नहीं कि रखापी चाहिए कलकाता कारण बेंगाली लोक बहुत आसुँच से चाहिए नहीं कि रखापी यहाँ मुझे स्केनारियो कहूँ तो सही केस मे भी इंजिन जो आप शुणी ने आउ सेठी मे भी भांगी जीव बैरी स्टेशन पाखे भांग यही स्केनारियोटा मे भी से पारे कारण यही जिनसा जाए आम जनातर है आमर ज्ञात सारे ये जिनसा एजाए है कि महापुरुष बहुत अलग जिन लिखिं बही भर यहाँ एजाए लोकलोचन को आसनी से जिनसा तेणु मैं कहना चाहूनी से जिन गुड़ा अलग जिनस अच्छी मे भी सेटार मुझे डाउट कर मे भी पूर्वर से गुप्तर किंतु जदि पूर्व से गुप्तर है आगु को हम ताहले आगु को हबार चांसेस से लगुनि है अच्छी मे भी फ्यूचर के विषय डिस्कसन करवा सेटा यही ट्रेन को लेकिन रिलेटेड आउ भगवान ठाकुर को लेकिन रिलेटेड बट से जाए लोकलोचन को आसनी से कहीं डिस्कसन करना मुझे जानी शुणी तो ये विषय टपिक डिस्कसन करवानी कि मुझे भावुँ आपको गोटे जिनस आंसर ये मिल जाइए कौन ना जिते रुषियार शासन हम से एमती माने एनवायरमेंट क्रिएट हो आटमोस्फियर क्रिएट हो नेगोसीएट करेंगे नेगोसीएट करके ठाकुर को मे भी आमर नापी चेष्टा करेंगे किंतु सेटा सक्सेसफुल हेनी कारण आम तो जानी ठाकुर केबे भी नीलगिरी छाड़ी जीवेनि यहाँ तो प्रमिज करते ठाकुर जो जाए अच्छा से तो नीलगिरी छाड़ी केबे जीवेनि छतिया आसिले भी रिटर्न करेंगे केते दिन रहा टेम्पोरारी तेणु एमती गोटे सिचुएसन हो पारे आउ टेम्पोरारी मुझे भावुची परमानेंट हो न हो से अलग जिन कि टेम्पोरारी केते वर्ष पर्यटन ब्रिटिश मैंने आसिक टेम्पोरारी होगी 200 वर्ष शासन करते तो सेमती मोगल मैंने अफगान मैंने केते केते माने 100 वर्ष शासन करके जाइए तेणु टेम्पोरारी सेमती रुषिया शासन करके जीव गोटे नुआ कथा कौन से सेमती आश्चर्य हबार कौन अच्छी तो यहीटा हूँ गोटे लाइन जब आप एनालिसिस कर आपको बहुत जिनसर क्लारिटी मिल जाव तेणु एवं जो सिचुएसन गुड़ा अनफोल्ड हो धीरे धीरे मुझे एनालिसिस कर मैंने
कॉन्क्रीट एब्सोल्यूट नुह आगो को मुझे आहरी भी अपडेट करी जो आहरी डाटा पॉइंट्स आसो कि जिनस जाना को मिल इनफर्मेशन आसो से एनालीसिस करके मुझे बहुत अपडेट भी देवी कि डिस्कसन करी कि बहुत दिन है कनेक्ट नथली किसी डिस्कसन कर नी तेणु यहाँ गोटे इंपोर्टाट विषय डिस्कसन करार से मुझे जिन गुड़ा डिस्कसन करुच्ची जे कौन पाई आमर दारू ब्रह्म जीवे कि केमिति कंडीशन रे जीवे कि भारत उपर रुषिया शासन केमिति पॉसिबल आ महापुरुष एटा लिखिछन्ति तेणु यहाँ हूँ जिनिस पूर्व पश्चिम जे रंगवर्ण हब गिरिमाला चमकिब भारते लुहा खंड मान उड़ीब रुषिया शासन हेब तेणु आम मैंने देखिए महापुरुष जो मैंने सब मुझे मझे गोटे भिड बनई जे मालिका विशारद मैंने सब मिछ हे कारण बहुत जिन मालिका कहते एक्चुअली हो से जानना देड़ा हो नहीं से बहुत जिन कहते कारण से सब प्रेजेंट कंटेक्स्ट लड़ुंट आ सबूर आंसर मालिकार खोजते श्रीलंकार क्राइसिस है मालिकार लिखा अच्छी अफगान क्राइसिस है मालिकार लिखा है रुषिया यूक्रेन वार है मालिकार लिखा है सब जिन मालिकार लिखा है मालिकार मालिका महापुरुष कौन लिखिं कौन तार अलग रिजन अच्छी तेणु जो मैंने जाना लोक जानी जो जाना से बेस यार सब कहते से सब जिन को लेकिन मुझे मझे गोटे भिड बनई मालिका विषय तो मिछ कि लोक मैंने बुझे के विभिन्न जिन कहले कहले पंचशखा लिखिं कौन मिछ हो से भिडियो मुझे कहनी पंचशखा लेखा मिछ हो आम मैंने जानूँ पंचशखा जो लिखिं महापुरुष मैंने लिखिं भैलिडिटी अच्छी तो सी जो लिखिं आपड़ कथा विश्वास करमती जिन लिखिं तेणु आप भावतु ताले आपको कौन सिचुएसन हो पारे तेणु मोर आउटलुक हूँ पर्सनाल आउटलुक जाए जहाँ एनालिसिस करी इंडिया सराउंडिंग रे ही रही तार एनिमीज इंडिया को जितवा बहुत डिफिकल्ट हो इंडिया से स्ट्रंग आर्मी लीडर एवं अच्छा मत लगुनि जो बिपिन रावत थे मत लगुला गोटे भल हैंड्रे थिला एबेका कंडीशन रे मत सेमती तो फिल होनी एटा मोर पर्सनल ओपिनियन मुझे कहबी जे को कई ये नियंतु लोक विभिन्न पॉइंट एनालिसिस करके क्या कौन लगिपारे मोर पर्सनल ओपिनियन तो सेमितिया सिचुएसन जब आप देखिए आउ 2-3 वर्ष पर 2030 हूँ अल्टीमेट 2025 हूँ स्टार्टिंग स्टेट टाइप तेणु यही सब जब आम देखा ये कंटेक्स्ट रे सेमितिया किए थे नथिबे जना ना आ जो प्रकार अलायंस फॉर्म होची अमेरिकार अलायंस जी रही भर इंडिया गोटे अमेरिकार अलायंस आलाय बट सी एमती एत डिस्टेंट लोकेशन थी चारि पाखे घेरिकी केवल एनिमी गुड़ा थे रशिया अपोजिट रही सी केते साथ देव कौन तो जना नहीं कारण रशिया जो कैंप रे कैंप्रे इंडिया मैक्सिमम एनिमी गुड़ा रे तेणु इंडिया से कैंप्रे रही पारनी आई एनिमी मैंने सब अमेरिका एगेन्स्ट युद्ध करेंगे आ इंडिया एगेन्स्ट भी युद्ध करेंगे तेणु बाध्य हो अमेरिका इंडिया अलायंस हम रशिया और इंडिया अलायंस हेनी अमेरिका वाला इंडिया अलायंस हम तेणु ये सब सिचुएसन नहीं कि युद्ध हम युद्ध जदि युद्धटा अनफोल्ड होती केते जिन अच्छी महापुरुष लिखिं से आगे होनी बोली एमती भी जिन अच्छे तेणु आम एब्सोल्यूट पॉइंट ऑफ व्यू निजे तो किसी कहींपारानी जदि एबे महापुरुष था हाँ सी कही दिखते हाँ 5-10 वर्ष पर यह हम आम केवल लेखा एनालिसिस करके जहाँ कह कथा तेणु सेटा जदि होई परिप्रेक्षी में भारत उपर रशियार शासन हम तेणु ये भिडियो मुझे संक्षेप में 2टा जिन डिस्कसन करदेली भारत में रशिया शासन हम कौ परिप्रेक्षी कहीं हम कहीं रशिया एगेन्स्ट इंडिया रही सेमती परिप्रेक्षी में छतिया भट को ठाकुर जापारती एमती एनवायरनमेंट क्रिएट हो पाए तेणु ये भिडियो डिस्कसन करदेली आज भिडियोटा भी बहुत लंबा होगा सब आप पूरा देखिए न देखिए मोर डाउट किंतु जदि आप देखिए आपको सब इनफर्मेशन मिल जाए बहुत दिन है किसी डिस्कसन करनी आज भिडियो डिस्कसन करदेली आपको जब किसी क्वेश्चन अच्छी जड़े भाई बहुत गुड़े क्वेश्चन कर गोटे गोटे करके भिडियो करी आपको जब किसी क्वेश्चन अच्छे जो तले जो फेसबुक लिंक देती है मतलब क्वेश्चन करूँ मु मोर पर्सनल एनालिसिस पर्सनल जहाँ भी इनफर्मेशन रखी से तथ्य को लेकिन आपको भिडियो करके तार आंसर देवी तो आउ जहाँ रहा आगामी भिडियो सब डिस्कसन करवा आज ये भिडियो पुणी थे देखा नेक्स्ट भिडियो जो मुझे बनैबी चेष्टा कर कंटिन्यूअस करने बट टाइम अभाव समय अभाव करें से दुखित मुझे फिल करुँच बट चेष्टा करी जुलाई मसरे कंटिन्यू करने ओम वंदे महापुरुष चरणारविंद।